ܡܪܦܩܐ ܚܕ ܡܬܐ، ܚܕܐ ܓܗܐ ܐܚܪܬܐ ܒܚܕܝܐ ܝܘܢ ܬܦܩܢ ܒܝܘܟܘܢ ܓܘ ܕܪܫܢ ܬܠܝܬܝܐ ܕܐܕܝܘܡ. ܒܚܕܝܐ ܝܘܢ ܪܒܐ، ܣܒܒ ܒܚܙܝܐ ܝܘܢ ܡܢܝܢܐ ܕܝܠܘܦ̈ܐ ܒܙܝܕܐ ܝܠܗ ܘܠܐ ܝܠܗ ܒܒܨܪܐ. ܝܥܢܝ ܐܘܐ ܡܢܕܝ ܪܒܐ ܡܚܕܝܢܐ ܝܠܗ، ܐܘܐ ܒܝܗܒܠ ܚܕܐ ܡܘܕܥܢܘܬܐ ܛܠܐܠܝ ܩܕ ܐܝܬ ܠܗܝܩܘܬܐ، ܐܝܬ ܡܚܒܬܐ ܕܐܬܝ ܪܒܐ ܕܒܥܝ ܝܠܦܝ، ܝܥܢܝ ܝܠܦܝ ܠܫܢܐ. ܪܒܐ ܒܚܕܝܐ ܝܘܢ ܒܗܘ ܡܢܕܝ. ܐܦܢ ܒܠܟܐ ܕܥܒܪܐ ܝܠܗ ܚܕܟܡܐ ܡܢܕܝܢ̈ܐ، ܐܝܢܐ ܡܓܪܒܚ ܚܕܐ ܓܗܐ ܐܚܪܬܐ ܐܝܟ ܕܐܡܝܪܢ ܟܠ ܥܕܢܐ ܕܐܬܚ ܐܚܢܝ ܬܢܚ ܗܘ ܡܢܕܝ ܕܐܡܝܪܢ ܩܕܡ ܥܕܢܐ، ܩܕ ܝܗܒܚ ܦܘܪܣܐ ܩܐ ܕܐܢܝ ܕܝܠܗ ܐܬܝܐ ܚܕܬܐ ܩܕ ܓܘܓܝ ܡܢܢ ܒܐܘܪܚܐ. ܠܐ ܕܥܪܚ ܡܢ ܝܘܡܐ ܩܕܡܝܐ، ܕܥܪܚ ܡܢ ܕܪܫܐ ܕܕܥܒܪ، ܕܝܘܡܐ ܕܥܒܪܗ، ܕܐܝܘܐ ܒܘܬ ܡܠܬܐ، ܐܡܝܪܢ ܡܠܬܐ ܬܪܝ ܦܨܠ̈ܐ ܡܨܚ ܫܩܠܚ ܠܗ، ܝܠܗ ܡܠܬܐ ܕܒܝܩܬܐ، ܐܝ ܕܐܡܪܚ ܠܗ فعل لازم، ܘܡܠܬܐ ܡܫܢܝܢܝܬܐ، ܕܝܠܗ فعل متعدي. ܡܢ ܫܡܐ ܡܠܬܐ ܕܒܝܩܬܐ، ܕܒܝܩܬܐ ܝܥܢܝ ܕܒܝܫܬܐ، ܗܪ ܗܕܟܐ ܫܩܘܠܘ ܠܗ، ܝܥܢܝ ܒܥܝܐ ܦܫܝܛܘܬܐ، ܩܕ ܕܒܝܩܐ ܝܥܢܝ ܬܗܘܐ ܕܒܝܫܐ ܒܥܒܘܕܐ. ܠܐ ܝܠܗ ܣܢܝܩܐ ܠܚܫܘܫܐ ܝܢ ܠܥܒܝܕܐ، ܡܐܟ ܕܡܘܚܫܚ ܠܗ ܡܝܩܪܬܐ ܩܪܚ ܠܗ. ܝܥܢܝ ܕܠܐ ܥܕܢܐ ܕܠܐ ܝܠܗ ܝܕܥܝܐ ܡܘܕܝ ܝܘܢ ܒܐܡܪܐ، ܝܥܢܝ ܡܠܬܐ، الفعل، ܣܢܝܩܐ ܝܠܗ ܠܥܒܘܕܐ ܕܝܠܗ فاعل، ܘܠܐ ܝܠܗ ܣܢܝܩܐ ܠܥܒܝܕܐ ܐܘ ܠܚܫܘܫܐ ܕܝܠܗ مفعول به. ܡܠܝܢܬܐ ܝܠܗ، ܝܥܢܝ ܦܬܓܡܐ، جملة، ܫܩܠܐ ܡܠܬܐ ܘܥܒܘܕܐ ܘܐܚܟܝ. ܘܐܝ ܕܐܚܪܬܐ ܕܡܫܢܝܢܝܬܐ ܡܥܢܝܐ ܡܫܢܐ. ܗܪ ܡܢ ܚܒܪܐ ܕܡܫܢܝܢܝܬܐ، ܝܥܢܝ ܡܠܬܐ ܡܫܢܝܐ ܡܢ ܕܗܘ ܫܘܠܐ ܕܥܒܘܕܐ ܩܐ ܚܫܘܫܐ ܝܢ ܥܒܝܕܐ. ܠܗܕܟ ܦܝܫܬܐ ܝܠܗ ܩܪܝܬܐ ܡܠܬܐ ܡܫܢܝܢܝܬܐ. ܘܫܩܠ ܗܘܐ ܠܢ ܛܘܦܣ̈ܐ، ܩܐ ܐܚܢܢ ܟܠܐ ܗܘܐ ܠܢ ܐܚܟܝ ܓܘ ܣܗܡܐ ܩܕܡܝܐ ܕܝܠܗ ܡܠܬܐ ܕܒܝܩܬܐ. ܡܢ ܣܒܒ ܚܕܟܡܐ ܒܥܐ ܠܢ ܫܩܠܚ ܥܕܢܐ ܒܘܫ ܙܘܕܐ ܗܠ ܝܥܢܝ ܚܡܝܪܐ ܕܝܗ ܦܠܚ ܓܘ ܡܘܚܢ، ܘܡܨܚ ܕܒܩܚ ܠܗ ܐܘܐ ܫܘܠܐ، ܝܥܢܝ ܪܒܐ ܨܦܝܝ. ܒܗܝ ܓܗܐ ܡܫܢܚ ܠܕܗܝ ܐܚܪܬܐ، ܡܠܬܐ ܡܫܢܝܢܝܬܐ. ܘܛܠܝܒ ܗܘܐ ܠܝ ܡܢ ܡܝܩܪ̈ܐ، ܡܝܩܪ̈ܬܐ، ܐܡܝܪܢ ܐܕܝܘܡ ܟܠ ܚܕ ܡܢܘܟܘܢ ܒܟܬܒ ܠܝ ܚܕ ܦܬܓܡܐ ܥܠ ܡܠܬܐ ܕܒܝܩܬܐ. ܠܐ. ܕܒܝܩܬܐ. ܝܥܢܝ ܫܠܚ ܚܡܝܪܐ ܠܗ ܡܫܢܝܢܝܬܐ، ܕܐܟܝ ܝܬܘܢ ܟܬܝܒܐ ܠܗ؟ ܠܐ، ܠܐ ܪܒܐ، ܠܐ ܪܒܐ. ܚܕܟܡܐ ܐܡܝܪ ܗܘܐ ܠܝ، ܒܣ ܐܢܐ ܠܕܒܝܩܬܐ. ܐܚܪܢܐ ܚܙܚ، ܐܚܢܢ ܠܐܟܐ، ܝܥܢܝ ܟܬܒܚ ܘܚܙܚ ܡܫܢܝܢܝܬܐ ܝܠܗ ܐܢ ܕܒܝܩܬܐ ܝܠܗ، ܩܕ ܦܪܫܚ ܠܗ. ܘܐܢܐ ܛܠܒܢ ܡܢܘܟܘܢ ܩܕ ܐܕܝܘܡ ܐܚܬܘܢ ܬܗܘܝܬܘܢ ܡܠܦܢ̈ܐ، ܝܥܢܝ ܦܝܫܬ ܟܬܝܒܐ ܦܬܓܡܐ ܠܐܟܐ، ܘܐܦܢ ܠܐ ܒܥܝ ܚܕ ܩܐܡ، ܐܝܢܐ ܐܢܐ ܒܥܝܢ ܚܕ ܩܐܡ ܩܕ ܟܬܒ ܓܢܗ ܕܝܗ ܠܐܟܐ، ܘܚܙܚ ܐܝܟܐ ܐܝܬܢ ܚܠܛܢܐ، ܐܝܟܐ ܐܝܬܢ ܬܪܝܨܘܬܐ، ܘܠܐ ܝܠܗ ܥܝܒܐ ܐܝܟ ܕܝܘܚ ܐܡܝܪܐ، ܝܥܢܝ ܠܐ ܢܟܦܚ ܡܚܕܕܐ، ܟܠܢ ܝܠܘܦ̈ܐ ܝܘܚ، ܐܦ ܐܢܐ ܓܠܛܢ ܪܒܐ ܓܗ̈ܐ، ܐܝܢܐ ܐܝܓܗ ܕܓܠܛܚ ܬܠܦܚ. ܐܢܐ ܡܢܕܝܢ̈ܐ ܕܡܓܠܛܝ ܠܢ ܦܝܫܝ ܓܘ ܡܘܚܢ، ܓܗܐ ܐܚܪܬܐ ܠܐ ܬܢܚ ܠܗ. ܐܢܝ ܝܠܗ ܡܚܘܒܐ، ܠܐ ܒܥܝܢ ܐܡܪܢ ܕܒܩܢ ܒܪܝܙܐ، ܡܢ ܣܒܒ ܡܢܝܢܘܟܘܢ ܐܠܗܐ ܡܙܝܕ ܠܘܟܘܢ ܪܒܐ ܝܬܘܢ، ܠܐ ܡܨܝܢ ܟܠܘܟܘܢ ܫܩܠܢ ܦܬܓܡܐ ܕܝܠܗ ܟܣܠܘܟܘܢ، ܐܝܢܐ ܠܐ ܒܥܝܐ ܠܢ ܚܦܘܬܐ ܐܢ ܐܢܐ ܡܓܒܝܢ، ܝܢ ܐܢ ܐܢܐ ܠܐ ܡܓܒܝܢ ܒܥܝܢ ܚܕ ܡܪܡ ܐܝܕܗ ܘܐܬܐ ܠܐܟܐ. ܦܩܕ ܟܘܕܪܝܐ. ܡܚܚ ܠܘܟ ܟܦܐ. ܦܚܠܬܐ ܟܘܕܪܝܐ، ܒܣ ܚܕ ܡܢܕܝ، ܩܕ ܠܐ ܢܫܚ ܐܢܐ، ܡܪܫܡܐ ܗܘ ܟܝܠܐ ܕܝܘܚ ܡܦܠܘܚܐ ܠܗ، ܩܕ ܗܘܐ ܩܡ ܥܝܢܐ. ܩܕ ܐܢܐ ܠܐ ܫܝܢ ܕܐܝܐ ܟܬܒܚ، ܐܚܢܢ ܫܩܝܠܚ ܦܪܫ. ܦܪܫܐ. ܘܐܝܟ ܕܐܡܝܪܢ ܐܘܐ ܟܝܠܐ ܠܐ ܝܘܢ ܐܢܐ ܡܘܬܝܬܐ ܠܗ، ܐܝܢܐ ܐܘܐ ܝܠܗ ܟܝܠܐ ܕܠܫܢܐ ܐܬܘܪܝܐ ܕܪܝܐ، ܕܦܝܫܠܗ ܡܘܫܟܚܐ ܓܘ ܥܬܝܩ̈ܐ ܟܬܝܒ̈ܐ ܒܠܫܢܐ ܣܣܝܐ، ܘܦܝܫܠܗ ܫܪܝܬܐ ܒܝܕ ܡܠܦܢ̈ܐ ܕܠܫܢܐ ܥܬܝܩ، ܝܥܢܝ ܣܣܝܐ، ܘܣܗܡܐ ܙܘܕܐ، ܝܥܢܝ، ܦܝܫ ܠܗ ܡܘܦܠܚܐ ܒܠܫܢܐ ܥܪܒܝ، ܝܥܢܝ ܟܬܒܐ، ܚܕ ܡܠܦܢܐ ܕܥܬܝܩ̈ܐ، ܝܢ ܡܠܦܢܐ ܕتاريخ ܓܘ ܒܝܬ ܨܘܒܐ ܕܡܘܨܠ، ܫܡܗ ܥܡܪ ܣܠܝܡܢ، ܝܠܗ ܟܬܝܒܐ ܚܕ ܟܬܒܐ ܗܕܟܐ، ܡܦܘܠܛܐ ܝܠܗ ܩܕ ܠܫܢܐ ܐܟܕܝܐ ܕܐܟܝ ܝܠܗ قائم ܕܝܗ ܘܕܐܟܝ ܝܠܗ ܕܥܒܪ ܕܝܗ ܘܕܐܟܝ ܝܠܗ ܟܠܗ ܦܨܠܐ، ܝܥܢܝ ܫܪܝܐ ܝܠܗ ܐܢܨܨܐ ܒܐܬܘܬ̈ܐ، ܘܡܦܘܠܛܐ ܝܠܗ ܩܕ ܟܝܠܐ ܕقائم ܓܘܗ ܕܝܗ ܝܠܗ ܦܪܫ ܦܪܫܐ، ܘܐܝܐ ܡܛܒܘܩܐ ܝܠܗ ܠܫܢܢ ܐܕܝܘܡ ܐܝܡܢ ܕܡܨܘܬܚ ܐܚܢܝ ܗܪ ܠܕܐܘܐ ܟܝܠܐ ܒܓܘܓܐ، ܦܪܫ ܦܪܫܐ. ܐܘܐ ܝܠܗ ܟܝܠܐ ܡܐܟ ܕܐܡܝܪܢ، ܠܙܒܢܐ ܕقائم، ܘܐܝܓܗ ܕܒܥܝܚ ܡܫܚܠܦܚ ܠܗ ܡܠܬܐ، ܡܐܟ ܕܐܡܝܪܢ ܡܠܬܐ ܓܪܝܬܐ، ܬܠܝܬܝܬܐ ܐܝܟ ܕܝܠܗ، ܕܥܒܕܚ ܠܗ ܕܒܩܬܐ ܝܢ ܡܫܢܝܢܝܬܐ، ܝܠܗ ܪܒܐ ܣܢܝ. ܐܝܬ ܡܠܬܐ ܗܪ ܕܐܟܝ ܕܝܠܗ ܬܠܬܐ ܐܬܘܬ̈ܐ ܗܘܝܐ ܕܒܩܬܐ ܝܢ ܡܫܢܝܢܝܬܐ. ܘܐܝܬܢ ܐܚܢܝ ܡܙܝܕܚ ܚܕܐ ܐܬܘܬܐ ܐܠܗ ܕܝܗ، ܕܝܠܗ ܡܝܡ ܫܠܝܬܐ، ܦܝܫܐ ܡܦܪܫ، طبعا ܐܦ ܐܝܐ، ܝܥܢܝ ܡܦܪܫ ܠܐܟܐ ܦܝܫܐ، ܝܥܢܝ ܝܕܥ؟ ܦܪܘܫܐ. ܕܐܡܪܚ ܡܬܠܩ، ܡܬܠܘܩܐ. ܠܐ؟ ܠܐ ܐܡܪܚ ܡܬܠܩ، ܡܬܠܩܐ. ܕܘܙ؟ ܗܐ. ܗܝܓܗ ܩܕ ܠܐ ܡܚܠܛܢܘܟܘܢ ܕܐܝܐ ܐܚܢܢ، ܝܥܢܝ ܟܠܝܚ ܗܘܐ ܗܠ ܬܡܐ ܓܘ ܕܐܝܐ ܡܠܬܐ ܬܠܝܬܝܬܐ. ܣܒܒ ܐܘܐ ܐܡܝܪܢ ܚܫܠܬܐ ܫܡܐ ܝܠܗ ܡܢ ܡܠܬܐ، ܐܝܓܗ ܕܝܠܗ ܡܬܘܝܐ ܡܝܡ ܦܝܫܐ ܝܠܗ ܡܠܬܐ ܪܒܝܥܝܬܐ. ܠܐܟܐ ܒܕܐܘܐ ܦܨܠܐ ܡܫܢܘܝܚ ܠܗ ܡܢ ܡܠܬܐ ܕܒܩܬܐ ܠܡܠܬܐ ܡܫܢܝܢܝܬܐ، ܡܬܝܬܐ ܕܡܝܡ. ܦܐ. ܨܠܘܬ ܚܕܟܡܐ ܒܫܟܘܦܐ، ܗܐ. ܩܪܝ ܠܗ. ܐܫܘܪ ܡܪܚܡ ܠܡܣܟܢ̈ܐ. ܟܠܬ ܠܐܟܐ، ܟܠܬ ܠܐܟܐ ܬܕܪܝܐ. ܐܫܘܪ ܡܪܚܡ ܡܣܟܢ̈ܐ. ܡܣܟܢ̈ܐ ܝܢ ܡܣܟܢܐ؟ ܡܣܟܢܐ. ܚܕ ܝܢ ܪܒܐ؟ ܚܕ، ܚܕ ܒܣ. ܟܡܐ ܒܚܝܠܐ. ܩܡ ܟܠ ܡܢܕܝ، ܐܝܟ ܕܝܢ ܐܡܝܪܬ ܠܘܟܘܢ، ܐܢܐ ܝܕܥܢ ܟܠܘܟܘܢ ܟܬܒܝܬܘܢ ܕܠܐ ܙܘܥܐ، ܐܝܢܐ ܐܡܝܪܬܢ ܟܬܒܬܐ ܬܪܝܨܬܐ ܓܪܓ ܗܘܝܐ ܒܙܘܥܐ ܩܕ. ܐܢܐ ܩܡܘܕܝ ܝܘܢ ܐܡܪܐ ܠܗ؟ ܣܒܒ ܐܘ ܠܐ ܡܬܘܝ ܠܗ ܙܠܡܐ، ܡܒܝܘܢܐ ܝܠܗ، ܝܥܢܝ ܣܓܝܐܢܝܐ ܝܠܗ، ܘܟܕ ܣܓܝܐܢܝܐ ܠܝܬ ܠܗ ܐܢ ܣܝܡ̈ܐ ܕܡܚܙܝ ܠܗ ܐܠܝ. ܡܗܕܟ ܐܡܪܐ ܡܣܟܢܐ ܕܡܪܐ ܝܢ ܡܣܟܢ̈ܐ، ܚܙܝ ܐܘܐ ܚܘܠܛܢܐ ܝܒܪܐ. ܗܕܝܐ ܐܢܐ ܡܬܢ ܙܘܥܐ، ܘܒܓܗ ܚܙܚ ܡܢܕܝ ܕܝܘܚ ܡܬܢܘܝܐ ܠܐܟܐ. ܐܫܘܪ ܡܪܚܡ. ܕܘܣ ܝܠܗ. ܐܢܐ ܬܪܝ ܛܦ̈ܐ ܪܒܐ ܐܢܢܩܝܐ ܝܠܗ ܩܕ ܡܕܥ ܠܝ ܐܘܐ ܚܒܪܐ ܝܠܗ ܣܓܝܐܢܝܐ. ܝܥܢܝ ܐܦ ܠܐ ܡܬܝܬܘܢ ܙܘܥܐ، ܡܬܝܬܘܢ ܠܗ ܐܢܐ ܬܪܝ ܣܓܕܕܐ، ܝܥܢܝ ܐܢܐ ܝܕܥܢ ܐܘܐ ܚܒܪܐ ܝܠܗ ܣܓܝܐܢܝܐ، ܕܝܕܥܢ ܕܐܟܝ ܩܪܝܢ ܠܗ. ܗܕܝܐ ܡܘܬܘ ܒܚܫܒܐ. ܩܡ ܟܠ ܡܢܕܝ، ܐܘܐ ܦܬܓܡܐ، ܦܬܓܡܐ ܒܠܫܢܢ، ܝܥܢܝ ܐܚܢܝ ܡܦܠܚܚ ܗܕܟܐ. ܡܘܕܝ ܩܪܚ ܠܗ ܐܘܐ؟ ܐܡܪܢ ܐܚܢܝ ܡܘܕܝ ܡܫܪܐ ܦܬܓܡܢ؟ ܥܒܘܕܐ. ܐܘܐ ܥܒܘܕܐ. ܐܘܐ ܡܠܬܐ. ܘܐܝܐ؟ ܗܐ. ܥܒܝܕܐ ܚܫܘܫܐ، ܠܐ مشكلة. ܨܦܝܝ. ܝܥܢܝ ܗܕܝܐ ܐܝܟ ܦܬܓܡܐ، ܐܘܐ ܫܘܦܐ ܕܝܗ، ܝܥܢܝ ܚܫܠܬܐ ܕܝܗ ܕܪܣܬ ܝܠܗ. ܐܝܢܐ ܗܕܝܐ ܚܙܚ ܐܫܘܪ ܡܪܚܡ. ܐܝܐ ܡܪܚܡ، ܡܚܡ ܦܪܫ. ܕܘܙ ܝܠܗ ܟܬܝܒܠܗ. ܘܝܠܗ ܡܢ ܐܬܘܬܐ ܡܘܕܝ ܝܠܗ ܝܥܢܝ ܬܠܝܬܝܘܬܐ ܕܐܝܐ ܐܬܘܬܐ ܕܐܟܝ ܝܠܗ؟ ܪܚܡ، ܪܚܡ، ܝܥܢܝ ܝܠܗ ܡܠܬܐ ܓܪܝܬܬܐ، ܠܐ؟ ܠܝܬ ܐܬܘܬܐ ܟܪܝܗܬܐ ܓܘ ܕܝܗ ܫܠܝܡܬܐ، ܠܐ؟ ܠܡܣܟܢ̈ܐ. ܐܝܟ ܕܐܡܝܪܢ ܐܝܐ ܝܠܗ ܥܒܝܕܐ ܝܢ ܚܫܘܫܐ. ܗܕܝܐ ܐܝܐ ܡܠܬܐ ܡܘܕܝ ܝܠܗ؟ ܒܫܢܝܢܝܬܐ. ܠܐ؟ ܟܠܘܟܘܢ ܣܙܓܘܪܐ ܝܬܘܢ؟ ܐܢܝ ܕܐܡܪ ܓܠܛܐ ܝܠܗ. ܟܠܘܟܘܢ ܡܢ ܕܝܗ ܝܬܘܢ؟ ܝܥܢܝ ܕܘܙ ܝܠܗ؟ ܪܒܐ ܨܦܝܝ. ܪܒܐ ܨܦܝܝ. ܗܝ، ܒܣܡܐ ܓܢܘܟ. ܗܕܝܐ ܐܢܝ ܐܚܪܢܐ ܩܐܡ. ܛܩ. ܒܚܠܬܐ ܫܡܢ̈ܐ ܟܠܗ ܠܐ ܝܕܥܢ. ܫܡܝܪܡ، ܝܐ ܒܫܝܢܐ ܡܠܟܬܐ. ܚܕ ܫܡܢ̈ܐ ܩܐܠܟ. ܝܠܘܦܐ ܡܝܩܪ ܠܡܠܦܢ̈ܐ. ܝܠܘܦܐ ܡܝܩܪ ܐܝܓܗ ܐܢܐ ܬܡ ܗܘܝܐ ܓܗܐ ܐܚܪܬܐ ܐܡܪܢ ܛܦ̈ܐ ܠܐ ܡܚܘܠܐ ܗܕܟܐ. ܛܦ̈ܐ ܐܚܢܝ ܠܝܬ ܠܢ ܛܦ̈ܐ ܗܕܟܐ. ܛܦ̈ܐ ܗܘܝ ܙܝܟܐ ܗܕܟܐ، ܝܥܢܝ ܙܪܟܐ ܙܥܘܪ̈ܐ، ܩܕ ܦܪܫܝ ܒܝܠ ܕܠܬ ܠܛܦܐ ܕܦܬܚܐ ܘܙܩܦܐ، ܪܝܫ ܛܦܐ ܕܙܩܦܐ ܘܦܬܚܐ ܓܘ ܕܝܗ. ܚܕܟܡܐ ܡܨܝܬ، ܝܥܢܝ ܚܙܝ ܕܐܟܝ ܐܢܐ ܥܒܕܢ ܠܗ. ܬܐ ܕܚܙܝ ܠܗ ܐܦܢ ܕܝܠܗ ܒܘܫ ܪܚܩܐ ܘܬܐ ܕܡܒܝܢܝ. ܠܐ، ܦܠܡܐ ܗܕܟܐ، ܐܝ ܕܘܚܠܗ ܪܫܐ ܕܡܙܟܐ ܐܘ ܗܕܟܐ. ܚܕܐ ܓܗܐ ܐܚܪܬܐ. ܝܠܘܦܐ ܝܠܗ ܥܒܘܕܐ. ܘܡܝܩܪ ܡܠܬܐ ܠܡܠܦܢ̈ܐ. ܪܒܐ ܨܦܝܝ، ܒܣܡܐ ܓܢܘܟ. ܚܕ ܟܦܐ ܩܐ ܫܡܝܪܡ. ܐܢܝ ܐܚܪܢܐ. ܒܥܝܢ ܚܕܬܐ ܘܟܬܝܒܐ ܓܠܛܐ. ܐܘܢܝܠ؟ ܠܐ ܝܘܬ ܟܬܝܒܐ ܚܕ ܡܢܕܝ؟ ܬܠܡܘ. ܪܒܝ ܢܒܝܐ؟ ܗܐ. ܡܩܛܒ؟ ܠܐ. ܠܐ. ܓܢܢܐ ܩܛܒ ܘܪܕܐ، ܠܐ ܝܠܗ ܣܢܝܩܬܐ ܡܬܢܐ ܡܝܡ. ܟܕܝ، ܚܕܐ. ܡܪܐ ܗܪ ܓܢܢܐ. ܐܚܬܝ ܕܡܪ ܠܗ. ܟܬܒܢ ܓܝܒܘܟ ܐܢܐ ܒܥܝܬ ܩܡܬ. ܡܪܬ ܩܛܒ. ܡܘܕܝ؟ ܘܪܕܐ؟ ܘܪܕܐ. ܐܝ ܒܘܫ ܕܘܙ ܝܠܗ. ܐܝ ܒܘܫ ܕܘܙ ܝܠܗ. ܣܒܒ ܠܐ، ܝܥܢܝ ܐܝܢ، ܝܥܢܝ ܡܠܬܐ ܕܩܛܒ، ܗܪ ܐܝܢ ܡܫܢܝܢܝܬܐ ܝܠܗ، ܠܐ ܝܠܗ ܣܢܝܩܬܐ ܕܡܬܢܐ ܡܝܡ. ܝܥܢܝ ܐܚܢܢ ܠܡܘܕܝ ܝܘܚ ܡܬܘܝܐ ܡܝܡ، ܐܝܡܢ ܕܝܠܗ ܡܠܬܐ ܕܒܝܩܬܐ، ܘܒܥܝܚ ܥܒܕܚ ܠܗ ܡܫܢܝܢܝܬܐ ܡܬܚ ܠܗ ܡܝܡ، ܬܐ ܡܗܝܪܐ، ܝܥܢܝ ܕܩܕ ܚܕ ܒܥܐ ܐܣܩ ܕܐ ܦܣܘܥܬܐ ܡܬܬ ܠܗ ܕܐ ܬܚܬܐ ܚܕ ܡܢܕܝ ܕܚܕܟܡܐ ܛܪܝܡ ܠܗ. ܗܕܟ ܝܠܗ، ܝܥܢܝ ܡܣܘܩܚ ܠܗ ܚܕ ܕܪܓܐ ܒܘܫ ܠܥܠ ܡܢ ܥܒܘܕܘܬܐ ܕܝܗ، ܝܢ ܡܢ ܦܘܠܚܢܐ ܕܝܗ، ܩܕ ܗܘܐ ܗܕܟ ܡܗܝܪܚ ܠܗ. ܐܝܢܐ ܠܐ ܝܠܗ ܡܥܢܝܐ، ܐܢ ܐܝܢ ܐܬܘܬܐ ܒܓܢܗ ܕܝܗ ܗܘܝܐ ܐܝ ܡܫܢܝܢܝܬܐ، ܠܐ ܝܠܗ ܣܢܝܩܬܐ ܐܢܐ ܡܬܢ ܠܗ ܡܝܡ. ܒܝܕܥܝܐ ܝܬܘܢ ܕܐܟܝ ܝܠܗ ܩܨܬ؟ ܦܪܡܘܝܬܘܢ ܡܘܕܝ ܝܘܢ ܒܐܡܪܐ؟ ܝܥܢܝ ܐܢܐ ܐܕܝܐ ܐܝܐ ܡܝܡ ܕܥܒܕܚ ܠܗ ܒܣܡܘܩܐ. ܠܝܬ ܣܢܝܩܘܬܐ ܐܠܐ ܕܝܗ ܣܒܒ ܡܨܚ ܐܡܪܚ ܓܢܢܐ ܩܛܥ ܘܪܕܐ. ܐܝܐ ܗܕܟܐ ܥܒܕܚ ܠܗ، ܝܥܢܝ ܠܐ ܟܬܒܚ ܠܗ ܡܝܡ. ܬܠܡܘ ܠܗܘܢ ܒܐܡܪܐ ܩܛܥ ܚܘܕܐ ܝܠܗ ܡܠܬܐ ܡܫܢܝܢܝܬܐ. ܠܐ ܝܠܗ ܣܢܝܩܬܐ ܕܡܬܢ ܠܗ. ܐܢܐ ܐܝܡܢ ܡܬܢ ܡܝܡ؟ ܐܝܡܢ ܕܝܠܗ ܡܠܬܝ ܕܒܝܩܬܐ ܘܒܥܝܢ ܥܒܕܢ ܠܗ ܡܫܢܝܢܝܬܐ ܡܬܢ ܠܗ ܡܝܡ. ܐܝܢܐ ܐܝ ܠܐ ܝܠܗ ܡܥܢܝܐ إنه ܟܠܗ ܐܬܘܬܐ ܐܘ ܟܠܗ ܡܠܐ ܣܢܝܩܬܐ ܝܠܗ ܕܡܬܢ ܠܗ ܡܝܡ ܩܕ ܗܘܝܐ ܗܕܟܐ. ܠܐ. ܐܚܪܢܐ ܐܝܢ ܐܝܬܢ ܐܬܘܬܐ، ܠܘܢ ܡܠܚ ܐܝܓܗ ܕܐܝ ܡܢ ܣܘܟܠܐ ܕܡܠܬܐ، ܝܥܢܝ ܡܢ ܣܘܟܠܐ ܕܦܬܓܡܐ ܕܝܗ ܕܬܠܐ. ܐܢ ܕܝܠܗ ܫܩܠܐ ܒܬܪ ܕܝܗ ܚܕ ܡܢܕܝ، ܝܥܢܝ ܐܘܢ ܩܛܥ ܘܪܕܐ. ܐܝܢܝ ܝܠܗ ܕܩܛܥ ܘܪܕܐ؟ ܐܢܐ ܒܣ ܐܢ ܐܡܪܢ ܗܕܟܐ، ܠܐ ܡܬܢ ܓܢܢܐ. ܗܐ، ܕܐܡܪܢ ܩܛܥ ܘܪܕܐ، ܠܐ؟ ܗܕܟܐ ܫܘܬܘܝ ܗܕܟܐ، ܩܛܥ ܘܪܕܐ، ܦܚܠܬܐ. ܩܛܥ ܘܪܕܐ، ܩܛܦܬܐ ܕܘܪܕܐ، ܘܪܕܐ ܠܐ ܩܛܦܝ ܒܓܢܗ، ܠܐ ܠܐ؟ ܝܥܢܝ ܐܝܬ ܚܕ ܓܪܓ ܩܛܦ ܠܗ ܘܪܕܐ، ܝܥܢܝ ܠܐܟܐ ܓܪܓ ܗܕܟܐ ܡܬܚܡܢܝܬܘܢ ܠܗ. ܗܘ ܕܩܛܦ ܠܗ ܘܪܕܐ، ܝܥܢܝ ܝܠܗ ܓܢܢܐ، ܝܠܗ ܒܪܢܫܐ، ܝܠܗ ܝܠܐ، ܝܠܗ ܟܠ ܡܢܕܝ ܕܝܠܗ. ܝܥܢܝ ܐܝܬ ܚܕ ܐܘܢ ܒܝܕ ܠܗ ܝܠܗ ܗܘ ܫܘܠܐ ܕܩܛܦܬܐ. ܝܥܢܝ ܦܪܡܘܝܐ ܝܬܘܢ ܕܐܟܝ ܝܘܢ ܒܐܡܪܐ ܠܗ؟ ܩܛܦܬܐ ܕܘܪܕܐ، ܝܥܢܝ ܘܪܕܐ، ܝܥܢܝ ܐܢ ܐܡܪܢ ܦܫܪ ܬܠܓܐ، ܬܠܓܐ ܦܫܪ ܒܓܢܗ. ܝܥܢܝ ܡܨܢ ܦܫܪܢ ܐܢܐ ܘܦܫܪ ܒܓܢܗ. ܠܐ؟ ܐܝܢܐ ܕܪܣܬ ܝܠܗ ܐܢ ܐܡܪܢ ܦܫܪ ܬܠܓܐ. ܠܐ ܝܠܗ ܣܢܝܩܬܐ ܕܐܡܪܢ ܚܕ ܐܬܐ ܠܗ ܡܘܦܫܪ، ܘܐܦܢ ܐܡܪܢ ܠܐ ܝܠܗ ܓܠܛܐ. ܐܝܢܐ ܩܛܦ ܘܪܕܐ، ܝܥܢܝ ܠܐ ܗܘܝܐ ܕܘܪܕܐ ܦܐܫ ܩܛܝܦܐ ܐܠܐ ܒܝܕ ܚܕ ܥܒܘܕܐ. ܐܝܬ ܚܕ ܐܘܐ ܠܗ ܩܛܦ ܠܗ ܘܪܕܐ. ܡܢ ܗܕܟ ܩܕ ܐܢܐ ܝܕܥܢ ܝܥܢܝ ܕܐܝܐ ܠܐܟܐ ܩܛܦ ܘܪܕܐ ܡܥܢܝܐ ܒܨܘܪܬܐ ܝܠܗ، ܝܥܢܝ ܐܝ ܒܨܘܪܬܐ ܝܠܗ ܐܘ ܒܨܘܪܐ ܝܠܗ ܐܘ ܦܬܓܡܐ ܒܣܘܟܠܐ ܕܝܗ. ܝܥܢܝ ܡܘܕܝ ܐܢܐ ܩܛܦ ܝܠܗ ܡܠܬܐ، ܘܪܕܐ، ܝܥܢܝ ܗܘ ܫܘܠܐ ܕܢܦܠ ܠܗ ܒܪܫܗ. ܠܐ؟ ܝܥܢܝ ܩܛܦܬܐ ܪܫ ܕܐܢܝ ܢܦܠ ܠܗ ܪܫ ܘܪܕܐ. ܠܗܕܟ ܨܦܝܝ ܗܘ ܥܒܕܐ ܐܝܢܝ ܩܡ ܥܒܕ ܠܗ، ܐܝܬ ܚܕ. ܐܝܓܗ ܐܢ ܐܝܬ ܚܕ، ܝܥܢܝ ܡܥܢܝܐ ܐܝܬ ܠܝ ܥܒܘܕܐ، ܘܥܒܘܕܐ ܓܘ ܪܫܐ ܕܦܬܓܡܐ ܐܬܐ، ܦܡܬܢ ܠܐܟܐ ܟܠ ܡܢܕܝ ܕܒܥܝܬܘܢ، ܐܢܫܐ، ܓܢܢܐ، ܦܪܨܘܦܐ، ܝܠܘܕܐ، ܛܠܝܐ، ܝܥܢܝ ܡܘܕܝ ܒܥܝܬܘܢ، ܫܡܐ ܒܠܟܐ ܕܚܕ ܦܪܨܘܦܐ، ܝܥܢܝ ܕܐܡܪܢ ܣܡܝܪ. ܝܥܢܝ ܫܡܐ ܐܘ ܒܘܫ ܣܢܝ ܟܠܗ، ܐܫܘܪ. ܝܥܢܝ ܟܠ ܡܢܕܝ ܕܝܠܗ، ܐܘܢ ܝܠܗ ܥܒܘܕܐ، ܐܘܢ ܩܛܦ ܠܗ ܠܘܪܕܐ. ܠܐ؟ ܘܠܗܕܟ، ܐܝܓܗ ܕܐܝܡܢ ܐܘܐ ܥܒܘܕܐ، ܝܥܢܝ ܡܫܢܝܢܝܬܐ ܝܠܗ ܐܝܐ، ܡܢ ܣܒܒ ܫܩܠܐ ܝܠܗ ܚܕ ܫܘܫܐ. ܠܐ ܝܠܗ ܣܢܝܩܬܐ ܕܡܬܢ ܠܗ ܡܝܡ. ܪܒܝ ܢܒܝܐ. ܚܙܐ ܠܘܟ ܕܐܟܝ؟ ܐܕܝܐ ܐܝܐ ܒܨܘܪܬܐ ܝܠܗ، ܦܡܘܕܝ ܥܒܕܢ؟ ܓܪܓ ܡܬܢ ܠܐܟܐ ܓܢܢܐ ܩܛܦ ܘܪܕܐ. ܦܝܫܠܗ. ܝܥܢܝ ܐܦ ܚܕ ܠܐ ܡܨܐ ܐܡܪ ܠܝ ܐܝ ܓܠܛܐ ܝܠܗ. ܕܘܙ ܝܘܢ؟ ܩܢܝܬܘܢ؟ ܒܣ ܡܢ ܓܢܘܟ ܪܒܝ ܢܒܝܐ، ܚܝܬ. ܐܢܐ ܗܕܟܐ ܒܥܝܢ. ܒܥܝܢ ܚܕ ܓܠܛ. ܠܐ ܒܥܝܢ ܚܕ ܕܐܡܪ ܠܝ ܕܘܙ ܡܢܕܝ ܩܕܡܝܐ، ܩܕ ܡܢܗܪܚ ܪܒܐ ܡܢܕܝܢ̈ܐ، ܩܕ ܡܨܝܬܘܢ ܦܪܡܝܬܘܢ، ܝܥܢܝ ܐܝܟܐ ܝܠܗ ܗܘܝܐ ܓܠܛܐ ܘܐܝܟܐ ܝܠܗ ܕܘܙ. ܦܠܐ ܒܥܝܐ ܠܢ ܚܦܬܐ. ܚܕ ܦܬܓܡܐ ܐܚܪܢܐ. ܐܣܝܐ. ܡܐܣܐ. ܝܥܢܝ ܐܘܐ ܚܒܪܐ ܕܡܐܣܐ، ܡܐܣܐ ܝܠܗ، ܝܕܥܢ ܡܘܕܝ، ܪܒܐ ܝܩܘܪܐ ܝܠܗ. ܡܬܘ ܠܝ ܝܕܥܚ ܚܒܪ̈ܢܐ ܣܢܝ ܦܫܝܛܐ. ܗܐ. ܡܢܝܚ، ܡܘܪ ܡܢܝܚ، ܕܠܐ ܡܘܕܝ ܐܡܪ ܠܝ ܡܐܣܐ. ܠܐ، ܐܣܝܐ ܡܢܝܚ ܡܪܝܥܐ، ܝܢ ܟܪܝܗܐ، ܝܥܢܝ ܒܘܫ ܣܢܝ ܡܢ ܡܐܣܐ، ܝܥܢܝ أولا ܝܩܘܪܬܐ ܝܠܗ، ܐܚܢܝ ܠܐ ܡܦܠܚܚ ܠܗ ܐܘܐ ܚܒܪܐ، ܕܘܙ ܝܘܬ ܝܢ ܠܐ؟ ܐܢܐ ܗܘܢ ܐܡܪ ܠܟ ܐܘܐ ܠܫܢܢ ܝܠܗ ܠܫܢܐ ܐܬܘܪܝܐ ܕܪܝܐ. ܦܪܘܫܘ ܒܝܢ ܚܒܪ̈ܢܐ ܕܐܚܢܝ ܡܦܠܚܚ ܠܗ ܒܠܫܢܢ ܕܐܕܝܘܡ، ܘܒܝܢ ܡܢܕܝܢ̈ܐ ܕܐܝܬܢ ܓܘ ܟܬܒ̈ܐ، ܒܠܟܐ ܒܣ ܓܘ ܟܬܒ̈ܐ ܡܫܟܚܚ ܠܗ، ܠܐ ܡܦܠܚܚ ܠܗ ܟܠ ܝܘܡ. ܗܝܓܗ ܒܣܢܝܬ ܝܠܦܚ ܐܘ ܡܢܕܝ ܕܝܘܚ ܡܨܘܬܐ ܐܒܗ. ܒܗܝܓܗ ܐܝܓܗ ܕܐܘܐ ܠܩܝܛ ܠܢ، ܐܘܐ ܦܝܫܠܗ ܚܝܠܢܐ ܟܣܠܢ، ܐܦ ܗܘ ܐܚܪܢܐ ܕܝܠܗ ܟܬܝܒܐ، ܪܒܐ ܒܣܢܝܘܬܐ ܡܦܪܡܚ ܠܗ. ܐܝܬ ܡܠ̈ܐ، ܝܥܢܝ، ܦܠܚܝ، ܩܪܚ ܠܗ double agent. ܦܠܚܝ ܬܪܝ ܦܨܠ̈ܐ. ܝܥܢܝ، ܚܕ ܓܗܐ ܐܘܢ ܗܪ ܡܨܐ ܗܘܐ ܕܒܝܩܐ ܘܡܨܚ ܡܫܚܠܦܚ ܠܗ ܥܒܕܚ ܠܗ ܡܫܢܝܢܐ ܡܐܟ ܕܐܡܝܪܗ ܪܒܝ ܕܐܟܐ ܚܒܪܐ، ܝܥܢܝ ܡܠܬܐ ܕܩܠܒ. ܩܠܒ ܓܠܕܐ، ܝܥܢܝ ܓܠܕܐ ܐܘܢ، ܠܐ؟ ܐܘ ܓܠܕܐ ܩܠܒ، ܗܐ. ܝܠܗ ܡܫܢܝܢܝܬܐ ܘܡܨܚ ܬܒܪܚ ܠܗ ܡܩܠܒ، ܝܥܢܝ ܡܬܚ ܚܕ ܥܒܘܕܐ ܠܩܕܡܐ، ܡܩܠܒ ܦܪܬܩܠܐ، ܡܩܠܒ ܚܒܘܫܐ، ܡܩܠܒ ܡܘܕܝ ܒܥܝܬܘܢ، ܝܥܢܝ ܡܢ ܕܐܢܐ ܡܢܕܝܢ̈ܐ. ܦܬܗܘܐ ܠܢ ܚܕ ܥܒܘܕܐ، ܡܬܚ ܡܩܠܒ ܡܝܡ، ܘܡܬܚ ܚܕ ܫܘܫܐ ܒܬܪܐ ܕܝܗ، ܩܕ ܗܘ ܥܒܕܐ ܕܡܩܠܒܬܐ ܡܘܕܝ ܝܠܗ، ܝܠܗ ܗܘ ܥܒܝܕܐ ܕܢܦܠ ܒܪܫܐ ܕܝܗ ܗܘ ܦܘܠܚܢܐ. ܠܐ؟ ܦܪܡܘܝܐ ܝܬܘܢ ܠܗ ܕܐܟܝ ܝܠܗ؟ ܣܢܝܩܬܐ ܝܠܗ ܕܟܬܒܢ ܠܐܟܘ؟ ܫܦܚ ܠܗ ܐܢܐ؟ ܗܠܘ ܠܝ ܚܕ ܡܢܕܝ، ܡܘܕܝ ܕܐܡܪܚ ܩܠܒ ܡܘܕܝ؟ ܠܐ، ܬܡ ܠܐ ܗܘܝܐ. ܐܡܘܪܘ ܠܝ ܚܕ ܡܢܕܝ. ܩܠܒ. ܩܠܒ ܚܕ ܡܢܕܝ، ܗܠܘ ܠܝ ܒܬܪܐ ܕܝܗ. ܠܐ ܒܥܝܢ ܡܬܢ ܐܢܐ ܡܣܠܝ. ܗܐ؟ ܒܨܠܐ؟ ܩܠܡ ܠܝܫ ܝܠܗ ܟܬܒܐ، ܡܘܕܝ ܝܠܗ ܩܨܬ؟ ܕܘܣ ܝܠܗ؟ ܐܢܝ ܕܐܡܪ ܗܐ ܘܐܢܝ ܕܐܡܪ ܠܐ. ܩܠܒ ܒܨܠܐ. ܝܥܢܝ، ܗܐ؟ ܒܠܐ ܥܒܘܕܐ. ܝܥܢܝ ܒܨܠܐ ܠܐ ܗܘܝܐ ܕܩܠܒ ܓܢܗ؟ ܠܐ ܟܬܒܚ ܒܨܠܐ، ܟܬܒܚ ܓܠܕܐ. ܗܐ؟ ܝܥܢܝ، ܕܠܐ ܐܝܐ ܕܐܡܪܚ، ܩܠܒ ܓܠܕܐ. ܐܘ ܚܕܟܡܐ ܡܫܚܠܦܚ ܡܢ، ܡܬܚ ܠܗ ܒܫܡܗ̈ܐ، ܩܠܒ ܓܠܕܐ. ܝܥܢܝ ܓܠܕܐ ܕܕܗܒ. ܚܕ. ܠܐ؟ ܓܠܕܐ ܕܚܘܘܐ. ܠܐ، ܓܠܕܐ، ܐܢܐ ܗܪ ܡܬܘ. ܒܥܝܬܘ ܗܕܟܐ، ܕܐܡܪܚ مثلا ܚܕ ܡܢܕܝ ܐܚܪܢܐ ܡܬܢ ܠܗ ܠܐܟܐ. ܓܠܕܐ ܕܚܘܘܐ. ܚܘܘܐ double واو ܝܠܗ ܚܫܒܢ، ܠܐ؟ ܠܐ، غلط. ܗܕܝܐ ܐܝܐ ܡܠܬܐ ܡܘܕܝ ܩܪܚ ܠܗ؟ ܗܐ؟ ܕܒܩܬܐ ܕܠܡܘ؟ ܠܐ ܣܢܝܩܬܐ ܠܥܘܕܐ. ܪܒܐ ܨܦܝܝ. ܩܕ ܥܒܕܚ ܠܗ ܡܫܢܝܢܝܬܐ. ܝܥܢܝ، ܐܝܐ ܚܕܟܡܐ ܝܩܘܪܬܐ ܝܠܗ. ܒܣ ܐܝ ܗܕܟ ܝܠܗ. ܝܥܢܝ ܡܙܝܕܚ ܡܝܡ، ܐܝܢܐ ܚܘܫ ܗܘܝ ܚܕܟܐ، ܝܥܢܝ، ܦܬܓܡܐ ܣܘܟܠܝܐ، ܝܥܢܝ، ܚܕܟܐ ܐܢܫܐ ܕܩܒܠ ܠܗ ܒܘܢܐ. ܣܗܪܐ ܡܩܠܦܐ ܫܘ ܕܡܐ. ܗܐ، ܝܥܢܝ، ܥܒܕܘ ܠܗ ܗܕܟܐ ܪܒܐ ܦܫܝܛܐ، ܩܠܒ ܓܠܕܐ ܓܘ ܐܘ ܡܢܕܝ ܕܝܗܒܚ ܠܗ، ܝܥܢܝ، ܡܘܚܚ ܘܫܘܬ ܐܙܠ ܚܕܟܐ ܒܘܫ ܪܚܩܐ، ܝܥܢܝ، ܗܡܚ ܡܢܕܝܢ̈ܐ ܕܐܡܪܚ ܠܗ ܟܠ ܝܘܡ. ܕܦܪܚ ܣܗܪܐ. ܐܝܓܗ ܡܩܠܦܐ، ܙܘ، ܝܥܢܝ ܐܢܐ ܠܐ ܐܬܝ على وزن ܦܪܫ، ܠܐ؟ ܗܐ؟ ܠܐ ܐܬܝ على وزن ܦܪܫ. ܝܐ، ܐܡ ܦܪܫ ܝܠܗ ܕܟܪܢܝܐ. ܐܢܐ ܩܕ ܥܒܕܢ ܠܗ ܐܝܐ ܡܩܠܦܢܝܐ، ܠܐ ܡܫܚܠܦܢ ܟܘ ܡܢܕܝ، ܒܣ ܡܫܢܝܢ ܠܗ ܡܢ ܓܢܣܐ ܕܝܗ. ܡܦܪܫܐ. ܡܩܠܦܢܝܐ، ܝܥܢܝ ܩܕ ܚܕܟܐ ܫܩܠܚ ܡܢܕܝܢ̈ܐ ܒܙܘܕܐ، ܝܥܢܝ ܒܝܕܥܝܐ ܝܬܘܢ ܕܐܟܝ؟ ܝܥܢܝ ܐܟܠ، ܐܟܠܐ، ܫܬܐ، ܫܬܝܐ، ܠܐ؟ ܗܪ ܠܕܐܘܐ، ܗܪ ܠܕܐܘܐ ܟܝܠܐ ܝܠܗ. ܘܐܝܓܗ ܕܡܬܚ ܡܝܡ، ܐܝ ܡܝܡ ܐܦ ܐܝ ܫܩܠܐ ܫܘܦܐ ܕܝܗ، ܝܥܢܝ ܦܪܬܡܐ ܡܝܡ ܝܠܗ، ܘܐܬܘܬܐ، ܝܢ ܡܠܬܐ ܐܝܟ ܕܝܠܗ، ܐܢ ܕܟܪܢܝܐ ܐܢ ܢܩܒܬܢܝܐ. ܐܝܓܗ ܦܝܫܐ ܡܦܪܫܐ، ܡܦܪܘܫܐ. ܝܥܢܝ ܐܝܐ ܗܪ ܐܝ ܒܬ ܗܘܝܐ ܓܘ ܡܦܪܫ ܘܓܘ ܡܦܪܫܐ. ܡܘܕܝ ܐܡܪܢ؟ ܣܗܪܐ ܡܩܠܦܐ. ܙܘ. ܙܩܦܐ ܕܠܐܟܐ، ܡܐܟ ܙܩܦܐ ܕܠܐܟܐ. ܙܩܦܐ ܕܦܐ، ܡܐܟ ܙܩܦܐ ܕܫܝܢ. ܐܢܐ ܐܘܐ ܓܗ ܕܟܬܒܐ ܟܝܠܐ، ܐܘܐ ܒܣ ܡܬܝܬܘܢ ܠܗ ܩܡ ܥܝܢܝܟܘܢ، ܟܠܗ ܡܠܐ ܡܓܘܓܝܬܘܢ ܠܗ ܠܕܐܘܐ، ܟܘ ܓܗ ܠܐ ܗܘܐ ܠܘܟܘܢ ܓܠܛܐ. ܡܩܠܦܐ، ܡܘܕܝ ܐܡܪܘܟ ܪܒܝ؟ ܟܘ ܡܢܕܝ ܕܝܠܗ، ܝܥܢܝ ܐܘܐ ܠܐ ܝܠܗ ܓܡ ܗܕܝܐ ܠܐܟܐ ܦܝܫܠܗ ܠܢ ܥܒܘܕܐ. ܒܟܬܐ، ܣܪܐ، ܝܥܢܝ ܟܠ ܫܡܐ ܕܝܠܗ. ܡܩܠܦܐ، ܐܚܢܝ ܫܩܠܢ ܐܝܐ ܡܠܬܐ ܕܒܩܬܐ. ܥܕܢܐ ܡܫܢܝܢܝܬܐ ܠܐܟܐ ܒܩܬܬܐ ܕܡܝܡ، ܐܝܢܐ ܢܩܒܬܢܝܬܐ ܠܐ، ܡܢ ܣܒܒ ܐܝܬܠܢ ܢܩܒܐ ܠܐܟܐ ܠܐ. ܠܐ ܒܪܝ ܕܐܡܪܚ ܣܪܐ ܡܩܠܦ. ܠܐ، ܠܐ. ܕܐܡܪܚ ܡܩܠܦܐ ܚܝܪܐ. ܡܢ ܚܕܟܡܐ ܕܩܡ ܡܚܙܝܬܘܢ ܠܝ، ܡܢ ܕܐܢܝ ܕܐܝܒܗ ܡܝܡ ܦܬܝܚܬܐ، ܐܝܢܝ ܩܪܐ ܠܝ ܚܕ ܦܬܓܡܐ ܟܬܒ ܠܗ ܠܐܟܐ، ܩܕ ܡܚܙܚ ܠܘܟܘܢ ܐܦ ܓܘ ܕܐܢܝ ܕܐܟܝ ܝܠܗ ܡܫܢܘܝܐ ܡܠܬܐ ܡܢ ܕܒܩܬܐ ܡܫܢܝܢܝܬܐ. ܦܩܕ. ܩܘ ܗܝܘ. ܟܬܒ ܠܗ ܡܠܒܚ، ܟܬܒ ܠܗ ܡܠܒܚ، ܟܬܒ ܠܗ ܡܠܒܚ. ܚܕܟܐ ܓܘܪܬܐ ܟܬܒܬ ܠܗ ܒܕܒܝܢܐ. ܡܩܪܘ. ܟܬܘ، ܟܬܘ، ܠܝܬ ܠܟ ܫܘܠܐ، ܠܐ ܡܓܠܛܘ ܠܗ، please. ܗܠ ܡܘܠܐ ܐܘܪܚܐ ܟܬܒܐ، ܒܓܗ ܐܚܢܝ ܚܙܚ ܡܘ ܐܝܬ ܕܘܙ، ܡܘ ܐܝܬ. ܦܫܛܐ. ܠܢܘܫܗ. ܡܘܕܝ ܝܠܗ؟ ܩܪܘܬܢܐ. ܗܐ؟ ܡܩܪܘ ܠܢܘܫܗ. ܢܘܫܗ. ܠܝܬ ܠܟ، ܠܝܬ ܠܟ. ܕܘܪ، ܐܬܝ ܒܣ ܡܓܡܚ. ܐܢܝ ܡܨܐ ܥܒܕ ܠܝ ܚܕ ܬܘܪܨܐ ܓܘ ܕܐܝܐ. ܝܥܢܝ ܝܕܥܚ ܬܘܪܨܐ ܒܥܝܢ ܚܕ ܩܐܡ، ܟܬܒ ܠܗ ܚܕ ܦܨܠܐ ܐܚܪܢܐ، ܝܥܢܝ ܐܘ ܕܚܫܒ ܒܘܫ ܕܘܙ ܝܠܗ. ܩܕܡ ܕܥܒܪܚ ܓܘ ܕܪܫܬܐ. ܒܥܝܢ ܚܕ ܚܕܟܡܐ ܬܐ ܡܪܐ ܠܒܐ. ܠܐ، ܐܢܐ ܝܥܢܝ ܒܥܝܢ، ܠܐ ܒܥܝܢ ܢܟܦܝ، ܝܥܢܝ ܠܐ ܡܢ ܡܙܕܘܥܬܐ ܝܢ ܚܕ ܡܢܕܝ، ܠܐ ܒܥܝܢ ܢܟܦܝ، ܒܣ ܩܐܡ ܚܕ ܡܚܙܐ ܠܝ ܡܢ ܐܝܬܠܗ ܚܕ ܡܢܕܝ ܓܠܛܐ، ܐܦܢ ܗܘܝ ܓܘ ܙܘܥܐ، ܝܥܢܝ ܓܘ ܙܘܥܐ ܐܢ ܝܬܘܢ ܒܝܕܥܝܐ ܚܕ ܚܒܪܐ. ܪܝܫ ܦܬܚܐ ܝܠܗ. ܪܝܫ ܦܬܚܐ ܝܠܗ. ܐܘܟܝ، ܕܥܒܕܚ ܠܗ ܒܣܡܘܩܐ، ܝܥܢܝ ܡܬܪܨܝܬܐ، ܐܝܬܠܢ ܠܐܟܐ ܒܨܘܪܐ. ܐܠܦ ܫܩܠܚ ܠܗ. ܐܝܢܝ ܐܠܦ؟ ܡܩܪܘ. ܐܝܐ؟ ܡܩܪܘ. ܐܝܐ ܐܠܦ؟ ܩܪܘ، ܩܪܘ. ܝܥܢܝ ܕܐܟܝ ܒܥܝܬ ܟܬܒܢ؟ ܡܘܪܝ، ܡܘܪܝ ܐܢܐ ܟܬܒܢ. ܒܣ ܐܠܦ ܐܝ ܚܪܐ. ܠܐ، ܠܐ، ܩܪܐ ܠܗ ܠܝ ܟܠܗ، ܝܥܢܝ ܡܝܡ. ܡܝܡ. ܩܘܦ. ܩܘܦ. ܪܝܫ. ܪܝܫ. ܒܝܬ، ܚܘܛܐ. ܘܙܘܥܐ؟ ܫܠܝܬܐ. ܐܝܐ ܙܩܦܐ؟ ܐܝܐ ܒܝܬܐ ܙܩܦܐ؟ ܘܐܝܐ؟ ܙܠܡܐ. ܙܠܡܐ ܝܪܝܟܐ. ܗܐ. ܒܣ. ܗܪ ܐܘܐ ܚܒܪܐ ܐܚܪܢܐ ܚܙܝܬ ܠܗ ܕܘܙ ܝܠܗ؟ ܢܘܫܐ. ܗܐ؟ غلط ܝܠܗ. ܕܐܟܝ ܟܬܒܢܗ؟ ܡܨܝ. ܢܘܢ ܠܐ ܝܢܐ. ܝܥܢܝ ܐܝܐ ܢܘܢ ܝܠܗ، ܠܐ؟ ܐܝܐ ܢܘܢ ܝܠܗ. ܐܝܐ ܐܬܘܬܐ ܢܘܢ ܝܠܗ ܟܣܠܗ. ܗܐ؟ ܢܘܢ ܒܣ. ܗܐ، ܝܥܢܝ ܗܘܠܗ ܡܘܢܫܬܐ ܝܠܗ، ܗܐ، ܐܘܟܝ. ܗܕܝܐ ܡܢܝ ܕܐܬܝ، ܕܐܟܝ ܡܘܪܝ. ܠܡܕ. ܠܡܕ. ܢܘܢ. ܘܦܐ. ܦܐ. ܘܫܝܢ ܘܐܠܦ. ܘܙܘܥܐ؟ ܢܘܢ ܦܬܚܐ. ܗܐ. ܘܦܐ ܘܘ. ܐܝܐ ܟܘ ܡܢܕܝ ܐܦܢ ܗܘܝܐ، ܠܐ، ܠܐ، ܠܐ ܡܫܟܠܐ. ܢܘܫܐ ܡܬܚ ܙܠܡܐ. ܙܠܡܐ ܝܪܝܟܐ؟ ܟܪܝܬܐ. ܗܕܟܐ؟ ܝܪܝܟܐ، ܝܪܝܟܐ. ܝܪܝܟܐ. ܨܦܝܝ. ܐܕܝܐ، ܝܥܢܝ ܐܚܢܝ ܡܘܕܪܣ ܠܢ ܚܕܟܡܐ. ܐܝܬ ܚܕ ܕܐܡܪ ܗܪ ܦܝܫܐ ܐܝܬ ܓܠܛܐ ܓܘܗ؟ ܕܐܢܝ. ܐܟܐ؟ ܐܟܐ ܝܥܢܝ ܡܬܚ ܐܢܐ. ܟܠ ܥܒܕܚ ܠܗ ܟܠܗ ܪܢܓܐ. ܠܐ، ܠܐ، ܒܫܩܠܚ ܠܗ ܒܣ ܡܬܚ ܗܐ بالأخير. بدون ܐܠܦ. ܒܫܩܠܚ ܠܗ ܐܠܦ، ܡܬܚ ܗܐ، ܒܪܫ ܚܝ. ܠܐ ܡܘ؟ ܠܐ، ضمير، ܛܠܝܢ ܡܬܝ ܐܡܪܝ ܠܗ ܒܣܘܪܬ. ܗܐ، ܝܥܢܝ ܕܠܐ ܡܘܕܝ؟ ܗܐ، ܒܝܕܥܝܐ ܚܠܦܫܡܐ، ܕܠܐ ܡܘ ܚܠܦܫܡܐ، ܝܥܢܝ ܚܕ ܒܝܢ ܝܗܒܠ ܠܝ ܚܕ ܣܒܒ، ܠܐ ܡܬܚܢ ܐܠܦ. ܝܥܢܝ ܐܝܢ ܗܪ ܓܘ ܪܬܡܐ ܢܘܫܐ، ܝܥܢܝ ܠܐ ܪܒܐ ܦܠܛܐ ܗܐ، ܠܐ ܐܟܐ ܚܘ ܐܡܪܐ ܚܕ ܓܗܐ ܗܐ ܕܡܝܐ ܠܟܪܝܗܐ، ܝܥܢܝ ܣܒܒ ܩܠܐ ܕܝܗ ܠܐ ܪܒܐ ܦܠܛ. ܐܝ ܠܐ ܦܝܫܐ ܟܬܝܒܬܐ ܒܣ ܐܝܐ ܢܘܫܐ ܐܝܢܝ ܐܚܢܝ ܗܘܚ ܐܡܪܐ ܩܪܘܬܢܐ. ܝܥܢܝ ܗܘ ܐܝܢܝ ܝܠܗ ܡܩܪܘܒܐ ܠܗ ܚܝܕܝ ܩܪܘܬܢܐ ܒܓܢܗ، ܐܘܐ ܚܠܦܫܡܐ ܐܣܝܪܐ ܝܠܗ ܒܐܘܐ ܩܪܘܬܢܐ، ܕܝܠܗ، ܝܥܢܝ ܚܠܦܫܡܐ ܕܟܪܢܝܐ، ܚܕܢܝܐ، ܕܟܪܢܝܐ، ܦܪܨܘܦܐ ܬܠܝܬܝܐ. ܐܝܐ ܝܪܝܟܬܐ ܝܠܗ. ܓܕ ܠܗ ܦܝܬܘ ܠܗ، ܝܥܢܝ ܙܥܡ. ܝܥܢܝ ܐܘܐ، ܐܝܐ ܗܐ، ܩܕ ܝܗܒܢܗ ܚܕ تعريف، ܝܠܗ ܚܠܦܫܡܐ، ܝܥܢܝ ضمير. ܚܕܢܝܐ، ܝܥܢܝ مفرد. ܕܟܪܢܝܐ، ܝܥܢܝ مذكر. ܘܩܐ ܦܪܨܘܦܐ ܬܠܝܬܝܐ، ܝܥܢܝ للشخص الثالث. الشخص الثالث ܝܠܗ ܩܪܘܬܢܐ، ܝܠܗ ܚܕ ܩܪܘܬܢܐ، ܐܢܐ ܠܐ ܝܕܥܢ، ܝܥܢܝ ܚܕ ܗܘܢ ܡܨܘܬܐ ܒܣ. ܠܐ ܝܠܗ؟ ܗܕܝܐ. ܩܪܘܬܢܐ. ܩܪܐ ܘܗܕܝܐ ܐܝܐ ܚܕ ܡܢܕܝ ܙܘܕܢܐ ܝܠܗ، ܝܥܢܝ ܐܢܐ ܒܣ ܩܐ ܡܢܗܪܬܐ، ܝܥܢܝ ܐܡܝܪܐ ܠܝ ܛܠܐ ܠܐܚܘܬ ܕܝܕܥܝܬܘܢ ܕܐܟܝ ܟܬܒܝܬܘܢ ܠܗ ܦܬܓܡܐ. ܗܕܝܐ ܐܝܐ ܡܠܬܐ. ܐܡܝܪܢ، ܠܐܟܐ ܡܘܕܝ ܗܘܐ؟ ܡܩܪܘܐ. ܐܢܐ ܗܕܟܐ ܩܪܝܢܗ. ܠܐ؟ ܩܪܐ ܠܗ ܚܕ ܦܨܠܐ ܐܚܪܢܐ؟ ܡܩܪܘܐ. ܡܩܪܘܐ. ܗܕܟܐ ܝܠܗ. ܠܝܬܠܢ ܗܕܟܐ ܡܠܬܐ. ܠܝܬܠܢ ܗܕܟܐ ܡܠܬܐ. ܐܬܝ ܒܫܩܠܬ ܠܗ ܡܢ ܡܠܬܐ، ܗܠܝ ܡܠܬܐ ܬܠܝܬܝܬܐ ܕܐܘܐ، ܕܐܝܐ. ܡܠܬܐ ܬܠܝܬܝܬܐ، ܩܪܘ. ܠܐ؟ ܐܝܬܠܢ ܩܪܘ. ܐܝܐ ܥܠ ܟܝܠܐ ܦܪܫ. ܐܢ ܐܡܪܢ، ܝܥܢܝ ܡܝܡ ܫܠܝܬܐ. ܩܪܘ. ܠܐ؟ ܠܐ ܡܕܒܫܢܐ ܒܣ ܡܬܢܐ ܗܕܟܐ. ܠܐ، ܠܐ ܬܩܢܝܐ ܒܠܐ. ܡܘܕܝ ܥܒܕܚ ܠܗ ܐܝܐ ܡܝܡ؟ ܦܬܚܐ. ܡܩ. ܘܒܝܢܐ ܡܘ ܦܝܫ؟ ܙܩܦܐ ܫܩܠ ܡܟܐ. ܦܝܫܐ ܡܩܪܘ. ܘܐܦ ܙܠܡܐ ܕܪܝܫ ܦܝܫܐ ܡܫܘܚܠܦܐ ܟܪܝܐ. ܐܝܐ ܕܐܡܪܚ ܠܗ ܡܠܬܐ ܪܒܝܥܝܬܐ. ܫܩܠ ܠܗ ܡܝܡ ܦܬܚܐ. ܘܐܝ ܡܠܬܐ ܬܠܝܬܝܬܐ ܦܝܫ ܠܗ ܡܝܡ ܡܢܗ، ܦܝܫ ܠܗ ܪܒܝܥܬܐ. ܐܢ ܗܘܝܐ ܫܠܝܬܐ، ܐܢ ܗܘܝܐ ܦܬܝܚܬܐ. ܐܝܢܐ ܙܘܥܐ ܕܝܗ ܡܫܚܠܦܝ. ܩܐ ܡܘܕܝ؟ ܩܕ ܦܝܫܐ ܣܢܝ ܩܪܬܡܐ، ܙܩܦܐ ܕܠܐ ܚܠ ܡܨܢ ܐܢܐ ܩܪܝܢ ܡܩܪܘ. ܝܥܢܝ ܝܕܥܝܬܘ ܕܐܟܝ، ܝܥܢܝ ܠܝܬ ܗܕܟܐ ܚܒܪܐ، ܠܝܬ ܗܕܟܐ ܡܠܬܐ، ܐܚܢܝ ܠܐ ܪܬܡܚ ܗܕܟܐ ܡܢܕܝ. ܐܡܪܚ ܡܩܪܘ. ܡܩܪܘ ܝܠܗ ܗܕܟܐ، ܡܩܪܘ. ܡܪܬܢ ܡܣܝܘܡܐ ܕܒܠܐ ܠܙܠܡܐ، ܡܩܪܘ، ܙܐ ܪܒܐ ܟܪܝܬܐ ܝܠܗ. ܐܝܢܐ ܐܢ، ܝܥܢܝ، ܚܘܕܐ ܕܝܗ ܕܠܐ ܡܝܡ، ܐܡܪܚ ܩܪܘ. ܪܘ، ܪܝܚܐ ܝܠܗ، ܡܩܪܘ. ܠܐܟܐ، ܓܘ ܡܠܬܐ ܪܒܝܥܝܬܐ ܐܝܡܢ ܕܗܘܝܐ ܡܝܡ ܦܬܚܐ، ܗܡܫܐ ܐܘܐ ܙܘܥܐ ܕܠܐܟܐ ܙܠܡܐ ܟܪܝܐ ܗܘܝ. ܩܪܘܬܢܐ، ܡܩܪܘ ܢܦܫܗ. ܢܦܫܗ ܓܪܓ ܗܘܝܐ ܗܕܟܐ. ܘܐܢ ܒܥܝܬܘܢ ܠܗ ܗܕܟܐ، ܝܥܢܝ ܠܐ ܗܘܝܐ ܐܝܐ ܣܓܝܐܢܝܐ ܡܬܢܐ ܢܦܫܗ ܠܐܟܐ. ܣܒܒ، ܝܥܢܝ ܠܐ ܝܠܗ ܡܬܗܘܢܢܬܐ ܩܕ ܚܕ ܩܪܘܬܢܐ ܡܩܪܘ ܢܦܫܗ. ܐܝ ܢܦܫܗ ܐܝܬ ܠܗ ܗܘ ܩܪܘܬܢܐ ܡܩܪܘ ܢܦܫܗ ܕܓܢܗ. ܠܐ ܗܘܝܐ ܕܐܡܪܢ ܐܝܐ ܡܬܢܐ ܐܟܐ ܣܓܝܐܢܝܐ ܩܕ ܗܘܝܐ ܢܦܫܗ ܪܒܐ. ܐܠܐ ܐܢ ܡܘܕܝ ܐܘܐ ܡܫܚܠܦܢܗ، ܕܝܠܗ ܚܕܢܝܐ، ܒܬ ܥܒܕܢܗ ܣܓܝܐܢܝܐ. ܦܝܫܐ ܩܪܘܬܢܐ. ܕܐܟܝ ܒܬ ܥܒܕܢܗ ܣܓܝܐܢܝܐ؟ ܐܝܟܐ؟ ܚܝ، ܪܫ ܪܝܫ. ܐܬܘܬܐ، ܝܢ ܦܚܠܬܐ، ܚܒܪܐ، ܡܠܬܐ، ܐܝܢܝ ܕܗܘܐ، ܫܡܐ ܗܘܐ، ܡܠܬܐ ܗܘܝܐ، ܡܘܕ ܗܘܝܐ، ܐܝܓܗ ܕܗܘܝܐ ܪܝܫ ܓܘ ܚܒܪܐ، ܪܝܫ ܫܩܠܐ ܠܗ ܐܢܐ ܣܝܡ̈ܐ ܣܓܝܐܢܝ̈ܐ ܐܡܪܚ ܠܗ، ܝܥܢܝ علامات الجمع. ܐܝܓܗ ܕܠܝܬ ܠܝ ܚܒܪܐ ܓܘܗ ܕܝܢ، ܐܝܟ ܩܐ ܛܘܦܣܐ ܐܝܐ ܕܐܡܪܚ ܢܦܫܗ، ܠܐ ܓܘ ܕܐܘܐ ܦܬܓܡܐ، ܢܦܫܗ، ܗܕܟܐ ܢܦܫܐ، ܚܕܐ ܐܠܦ، ܢܦܫܗ، ܡܬܚ ܠܗ ܗܡܫܐ ܐܢܐ ܐܬܘܬܐ ܐܚܪܝܬܐ، ܩܡ ܐܠܦ، ܡܬܚ ܠܗ ܬܡܐ. ܐܝܢܐ ܩܪܘܬܢܐ، ܐܝܬ ܠܝ ܪܝܫ ܓܘܗ ܕܝܗ، ܠܐ ܝܠܗ ܣܢܝܩܬܐ ܕܡܬܢܐ ܠܐܟܐ ܣܝܡ̈ܐ. ܐܝ ܠܐ ܝܠܗ ܓܠܛܐ، ܒܣ، ܝܥܢܝ، ܡܐܟ ܕܐܡܪܚ أصوليات ܕܟܬܒܬܐ، ܐܬܝܬܐ ܝܠܗ ܒܕܐܘܐ ܦܨܠܐ. ܐܝܬ ܪܒܐ ܡܢܕܝܢ̈ܐ، ܝܥܢܝ ܐܝܬ ܪܒܐ ܡܢܕܝܢ̈ܐ ܗܕܟܐ ܙܥܘܪ̈ܐ ܝܠܗ، ܐܢܝ ܢܝܚܐ ܢܝܚܐ ܕܝܠܦܝܬܘܢ ܠܗ، ܝܥܢܝ ܐܦ ܐܠܦ ܐܝܬ ܠܗ ܫܘܦܢ̈ܐ ܦܪ̈ܝܫܐ ܦܪ̈ܝܫܐ، ܐܝܡܢ ܕܗܘܝܐ ܡܢ ܪܝܫ ܕܐܟܝ ܦܝܫܐ ܟܬܝܒܬܐ، ܐܝܡܢ ܕܗܘܝܐ ܡܢ ܠܡܕ ܕܐܟܝ ܗܘܝܐ ܟܬܝܒܬܐ، ܐܝܓܗ ܕܗܘܝܐ ܒܦܠܓܐ ܕܐܟܝ ܝܠܗ، ܐܝܓܗ ܕܝܠܗ ܓܘ ܫܘܪܝܐ ܕܐܟܝ ܝܠܗ، ܝܥܢܝ ܐܝܬ ܦܨܠܐ ܦܨܠܐ، ܐܢܝ ܚܕ ܡܢܕܝ ܐܚܪܢܐ ܝܥܢܝ ܕܠܐ ܫܘܦܪܐ ܝܠܗ، ܝܥܢܝ ܐܝ ܠܐ ܝܠܗ ܓܠܛܐ ܟܠ ܕܐܟܝ ܕܟܬܒܬ ܠܗ ܐܠܦ ܦܝܫܐ ܡܘܩܪܝܬܐ. ܐܝܐ ܐܡܪܢ ܕܥܒܕܚ ܠܗ، ܐܢ ܒܥܝܚ ܐܝܐ ܢܦܫܗ، ܩܪܘܬܢܐ، ܦܝܫܐ ܗܕܟܐ. ܡܩܪܘ، ܩܪܘܬܢܐ، ܗܕܝܐ ܩܪܘܬܢܐ ܐܢ ܥܒܝܕܐ ܠܝ ܐܝܐ ܣܓܝܐܢܝܐ ܐܦ ܗܘ ܡܫܚܠܦ. ܡܩܪܘ، ܡܩܪܘ، ܡܩܪܘܒܝ. ܐܚܟܝ ܓܪܫ ܠܗ ܠܗܘܢ ܒܨܘܬܐ، ܐܚܟܝ ܕܠܐ، ܝܥܢܝ ܡܚܙܘܝܐ ܝܢܐ، ܐܢܐ ܡܢܕܝܢ̈ܐ ܒܬܪ ܕܐܝܓܗ ܓܪܓ ܦܝܫܝ ܫܩܝܠܐ ܣܒܒ ܕܠܐ ܚܒܛ ܡܘܚܘܟܘܢ، ܝܥܢܝ ܐܚܟܝ ܡܚܙܘܝܐ ܝܢܐ ܫܘܚܠܦܐ ܕܐܟܝ ܝܠܗ ܦܝܫܐ ܓܘ ܙܘܥܐ ܕܚܕ ܚܒܪܐ ܐܝܓܗ ܕܝܠܗ ܡܫܚܠܘܦܐ ܡܢ ܚܕܢܝܐ ܠܣܓܝܐܢܝܐ، ܟܠ ܦܬܓܡܐ ܓܪܓ ܡܫܚܠܦ، ܝܥܢܝ ܡܠܬܐ ܡܫܚܠܦܐ، ܥܒܕܐ ܡܫܚܠܦ، ܗܐ، ܢܦܫܐ، ܢܦܫܬܐ، ܝܥܢܝ ܢܦܫܐ ܝܠܗ، ܗܐ، ܝܠܗ ܢܩܒܬܢܝܐ، ܠܐ ܗܘܝܐ ܕܐܡܪܚ ܠܗ ܢܦܫܐ، ܝܥܢܝ ܐܝ ܒܘܫ ܕܘܙ ܝܠܗ ܕܐܡܪܚ ܠܗ ܢܦܫܬܐ. ܦܝܫܐ جمع. ܟܕ ܐܟܝ ܦܝܫܐ ܟܬܝܒܬܐ؟ ܢܦܫܬܐ. ܠܝܬ ܠܝ ܪܝܫ. ܡܬܚ ܣܝܡ̈ܐ ܘܡܬܚ ܙܩܦܐ. ܝܢ ܡܨܚ ܐܝܐ ܐܢܐ ܣܝܡ̈ܐ ܡܬܚ ܠܗ ܪܫ ܕܐܗܐ ܐܬܘܬܐ ܫܠܝܬܐ، ܪܫ ܕܐܝܐ ܦܐ. ܩܕ، ܝܥܢܝ ܕܠܐ ܩܪܝܐ ܗܘܝܐ ܒܘܫ ܬܙܐ، ܝܢ ܡܬܝܬܘܢ ܠܗ ܠܐܟܐ ܪܫ ܬܘ، ܝܥܢܝ ܣܒܒ ܐܝܐ ܐܝ ܚܪܬܐ ܝܠܗ. ܢܦܫܬܐ. ܘܐܝ ܒܘܫ ܕܘܙ ܕܐܡܪܚ ܢܦܫܬܐ، ܠܐ ܐܡܪܚ ܢܦܫܬܐ. ܐܦ ܐܝܐ ܐܝܬ ܠܗ ܚܕ ܫܘܠܐ ܐܚܪܢܐ ܝܠܗ. ܗܕܝܐ ܝܠܗ ܒܥܝܢ ܓܫܩܢ ܚܘܬ ܕܐܢܐ ܡܢܕܝܢ̈ܐ، ܣܒܒ ܐܢܐ ܡܢܕܝܢ̈ܐ ܪܒܐ ܝܩܘܪܐ ܝܠܗ، ܐܚܢܝ ܗܫ ܓܘ ܕܐܗܐ ܡܠܬܐ ܬܠܝܬܝܬܐ ܒܝܠ، ܐܡܪܚ، ܩܕ ܡܩܠܒܚ ܠܗ ܡܢ ܕܒܩܬܐ ܠܡܫܢܝܢܝܬܐ، ܒܥܝܢ ܐܝܐ ܕܒܩܝܬܘܢ ܠܗ ܪܒܐ ܨܦܝܝ، ܩܕ ܡܨܝܬܘܢ ܐܙܠܝܬܘܢ ܠܩܕܡܐ ܒܡܢܕܝܢ̈ܐ ܐܚܪ̈ܢܐ. ܚܕ ܦܬܓܡܐ ܐܚܪܢܐ، ܦܬܓܡܚ ܐܬܝ ܣܩܪܐ ܐܝܢܝ ܩܡ ܐܡܪ ܗܘܐ ܠܝ، ܣܩܪ. ܣܩܪܐ ܕܝܟܝ ܝܠܗ. ܟܬܒܚ ܠܗ ܝܢ ܐܬ ܠܐ ܗܘܝ ܙܚܡܬ، ܗܝ ܟܬܒ ܠܗ ܠܐܟܐ، ܐܝܟ ܕܝܠܗ. ܩܕ ܕܪܫܚ ܐܒܕܝ ܡܐܟ ܕܥܒܕ ܠܢ ܠܐܟܐ. ܟܬܒ ܠܗ ܗܪ ܕܐܟܝ ܕܝܠܗ، ܗܝ ܓܘܗ ܓܠܛܐ، ܠܝܬ ܠܗ ܚܡܙܐ، ܚܕ ܚܕ ܐܚܢܝ ܫܪܝ ܠܗ. ܒܣ ܩܪܐ ܠܗ ܚܕ، ܝܥܢܝ ܠܐ، ܠܐ، ܒܣ ܚܠܛ ܠܝ ܚܕ. ܗܐ. ܝܘܣܦ ܡܣܩܪ ܠܓܘܠ̈ܐ. ܗܐ، ܒܣ ܐܢܬ ܪܒܐ. ܐܝܐ ܡܝܩܪܬܐ، ܫܡܟܝ ܟܘ ܝܢܐ؟ ܣܝܠܒܐ. ܣܝܠܒܐ. ܟܬܝܒ ܠܗ ܝܘܣܦ ܡܣܩܪ ܓܘܠ̈ܐ. ܐܢ ܐܘܐ ܚܒܪܐ ܐܢ ܠܝܬ ܠܗ ܝܥܢܝ ܣܩܪܐ. ܣܩܪ. ܗܕܝܐ ܕܒܩܚ ܚܕ ܡܢܕܝ. ܩܡ، ܝܥܢܝ ܟܠ ܡܢܕܝ ܐܘܐ ܫܡܐ ܝܠܗ، ܠܝܬ ܠܢ ܚܕ ܡܢܕܝ ܝܥܢܝ ܡܙܝܕܚ ܓܘܗ، ܐܚܟܝ ܝܘܣܦ ܝܠܗ ܙܩܦܐ. ܐܝܐ ܡܙܝܕܢܐ، ܐܢܐ ܙܠܡܐ ܟܪܝܐ. ܐܝܐ ܣܡܟܬ ܕܝܚ ܪܒܐ ܦܬܝܚܐ. ܘܐܢܐ ܒܥܝܢ ܐܢ ܒܬܪ ܡܢܗ ܐܚܬܘܢ ܕܐܡܪܝܬܘܢ ܠܝ ܡܘ ܐܝܬ ܓܘܗ. ܣܩܪ ܓܘܠ̈ܐ. ܡܘܕܝ ܝܬܘܢ ܒܚܙܝܐ ܓܘ ܕܐܘܐ، ܓܘ ܕܐܝܐ ܡܠܬܐ؟ ܝܥܢܝ ܡܘ ܦܝܫܐ؟ ܟܘ ܡܪܡܘ ܠܝ ܩܠܘܟܘܢ، ܕܣܒܘ. ܝܥܢܝ ܡܘ ܟܬܒܢ ܠܐܟܐ؟ ܟܬܒܢ ܒܣܡܘܩܐ. ܝܥܢܝ ܐܝܐ ܕܐܡܪܚ ܕܘܙ ܝܠܗ. ܐܝܐ ܕܐܟܝ ܒܥܝܬܘܢ ܠܗ؟ ܙܝܢ. ܗܐ؟ ܗܒܠܘ ܠܝ ܙܘܥܐ. ܙܩܪ. ܡܢ ܙܠܡܐ؟ ܣܙܓܘܪܝܬܘܢ؟ ܐܘܐ ܚܒܪܐ. ܐܦ ܗܘ ܫܡܐ ܝܠܗ، ܝܥܢܝ ܐܦܢ ܠܐ ܝܠܗ، ܠܐ، ܠܐ، ܕܘܙ ܝܠܗ، ܐܘܢ ܠܐ ܝܠܗ، ܝܥܢܝ ܐܢܐ ܠܐ ܝܘܢ ܠܕܐܝ، ܐܢܐ، ܝܥܢܝ ܗܘ ܡܢܕܝ ܕܝܠܗ ܒܘܫ ܐܢܢܩܝܐ ܟܣܠܝ، ܝܠܗ ܐܘܐ ܩܕ ܝܕܥܢ ܕܒܝܩܐ ܝܠܗ ܝܢ ܡܫܢܝܢܐ. ܝܥܢܝ ܐܘܐ ܚܒܪܐ، ܝܢ ܐܝܐ ܡܠܬܐ ܕܒܝܩܬܐ ܝܠܗ ܝܢ ܡܫܢܝܢܝܬܐ، ܝܢ ܕܐܡܪܢ ܐܘܐ ܚܒܪܐ ܕܒܝܩܐ ܝܠܗ ܝܢ ܡܫܢܝܢܐ، ܡܢ ܣܒܒ ܟܠܝܬܐ ܝܠܗ ܚܒܪܐ ܒܢܦܠܘܚܐ. ܝܘܣܦ ܙܩܪ ܓܘܠ̈ܐ. ܠܐ؟ ܬܠܐ ܡܘܕܝ ܗܘܐ ܓܠܛܐ ܐܢ ܐܝܐ ܟܬܝܒܬܐ ܝܘܣܦ، ܝܥܢܝ ܫܒܘܩ ܡܢ إنه ܣܡܟܬ ܝܠܗ، ܝܥܢܝ ܕܐܡܪܚ ܐܟܐ ܡܝܡ ܡܣܩܪ، ܡܐܟ ܕܝܠܗ ܣܝܠܒܐ ܟܬܝܒܬܐ ܠܗ. ܬܠܐ ܡܘܕܝ ܝܠܗ ܐܝܐ ܓܠܛܐ؟ ܝܥܢܝ ܠܐ ܝܠܗ ܣܢܝܩܬܐ ܕܡܬܢ ܠܗ ܡܝܡ، ܣܒܒ ܐܝܐ ܒܓܢܗ ܕܝܗ، ܝܥܢܝ ܝܠܗ ܡܠܬܐ ܡܫܢܝܢܝܬܐ. ܠܐ ܝܠܗ ܣܢܝܩܬܐ ܕܡܬܢ ܠܗ ܡܝܡ. ܗܪ ܕܐܡܪܢ ܝܘܣܦ ܙܩܪ ܓܘܠ̈ܐ. ܬܠܐ ܡܘ؟ ܣܒܒ ܙܩܪܬܐ ܕܓܘܠ̈ܐ ܥܒܘܕܐ ܝܠܗ ܝܘܣܦ، ܗܘ ܝܠܗ ܙܩܪܐ. ܓܘܠ̈ܐ ܠܐ ܙܩܪܝ ܒܓܢܗ. ܠܐ؟ ܐܝܢܐ ܐܢ ܐܡܪܢ ܡܣܩܪ. ܝܥܢܝ ܐܝܐ ܡܫܚܠܦܢܐ. ܡܘ ܬܚܫܒܐ ܕܘܙ ܝܠܗ؟ ܝܥܢܝ ܐܢܐ ܡܨܘܬܢ ܒܬ ܥܪܒܝ ܝܥܢܝ. ܠܐ، ܠܐ، ܕܡܪܐ. ܠܐ، ܠܐ، ܝܥܢܝ ܠܐ ܝܠܗ ܥܪܒܝ، ܗܐ؟ ܝܥܢܝ ܕܘܙ ܝܠܗ. ܠܐ، ܠܐ، ܚܒܪܐ ܕܝܥܢܝ ܠܐ ܝܠܗ عربي. ܠܐ، ܐܝ ܕܘܙ ܝܠܗ. ܐܝܢܝ ܡܢܗ، ܐܝܐ؟ مسخرة، يعني إذا كان هناك شخص ثالث هو من يقوم بالفعل. ܕܡܘܪ ܠܝ ܒܠܫܢܐ، ܐܢܐ ܕܝ ܩܡܘ ܕܡܨܘܬܐ ܒعربي؟ ܠܐ، ܐܚܢܝ ܐܚܬܝ ܡܠܘ ܒܠܫܢܐ. ܗܐ، ܡܘܪ. ܝܥܢܝ ܐܢ ܩܐ ܝܘܡ ܚܕ ܐܚܪܢܐ ܦܠܚ ܠܗ ܒܕܘ ܫܘܠܐ، ܐܘ ܐܚܪܢܐ ܣܩܪ ܓܘܠܐ. ܝܥܢܝ ܕܐܟܝ، ܝܥܢܝ ܡܘܪܝ، ܗܕܝ ܥܒܕ ܠܗ ܐܠܝ، ܡܕܪܣ ܠܗ ܐܠܝ، ܝܥܢܝ ܝܘܣܦ ܡܣܩܪ ܓܘܠܐ. ܗܐ؟ ܗܐ، ܕܘܙ ܝܠܗ. ܕܘܙ ܝܠܗ. ܝܘܣܦ ܡܣܩܪ ܓܘܠܐ. ܗܐ. ܝܥܢܝ ܐܝܬ ܚܕ ܐܚܪܢܐ ܡܣܩܪ ܓܘܠܐ، ܝܘܣܦ ܡܣܩܪ ܓܘܠܐ. ܗܐ، ܗܐ. ܒܣܡܐ ܓܢܘܟ، ܚܝܬ. ܪܒܐ ܕܘܙ ܝܠܗ. ܗܐ، ܝܥܢܝ ܐܝܟ ܡܪܐ إنه ܐܝܓܗ ܕܡܠܬܐ ܣܢܝܩܬܐ ܝܠܗ ܠܗܘ، ܝܥܢܝ ܠܥܒܘܕܐ، ܝܥܢܝ ܠܚܫܘܫܐ، ܒܣܘܟܠܐ ܕܡܠܬܐ ܐܘܢ ܡܒܝܢ ܠܗ ܐܘ ܡܢܕܝ ܩܕ ܫܒܩ ܚܕ ܡܬܚܡܢ، ܩܕ ܐܝܐ، ܝܥܢܝ ܐܘ ܦܬܓܡܐ ܒܕܐܘ ܦܨܠܐ ܓܪܓ ܗܘܐ ܝܠܗ ܒܨܘܪܐ، ܝܢ ܣܢܝܩܐ ܝܠܗ ܚܕ ܚܒܪܐ ܐܚܪܢܐ ܡܙܝܕܢ، ܣܢܝܩܐ ܝܠܗ ܚܕ ܡܢܕܝ ܐܚܪܢܐ ܡܬܝܢ ܠܩܕܡܐ، ܡܛܪܣܢ ܠܗ ܐܘܢ ܒܓܢܗ ܕܝ ܡܘܕܝ ܝܠܗ ܣܢܝܩܐ، ܐܢ ܡܝܡ ܫܠܝܬܐ ܝܠܗ ܣܢܝܩܐ، ܝܢ ܡܝܡ ܦܬܚܐ ܝܠܗ ܣܢܝܩܐ. ܒܝܕܥܝܐ ܕܐܟܝ؟ ܗܕܟܐ ܡܢܕܝܢ̈ܐ ܓܪܓ، ܝܥܢܝ ܗܡܫܐ ܡܠܦܝܬܘܢ ܠܗ ܓܢܘܟܘܢ ܓܘ ܟܬܒܘܬܐ، ܡܗܕܟ ܝܘܢ ܒܐܡܪܐ ܟܬܘܒܘ، ܙܐ ܐܕܝܘܡ ܟܡܐ ܡܢܕܝܢ̈ܐ، ܝܥܢܝ ܝܠܦܝ ܠܘܟܘܢ، ܠܐ ܝܠܗ؟ ܩܕ ܕܪܣ ܫܘܠܐ، ܝܥܢܝ ܓܪܓ ܐܢܫܐ ܢܦܠ ܓܘ ܓܠܛܐ، ܘܠܐ ܝܠܗ ܥܝܒܐ ܐܝܟ ܕܝܘܚ ܒܐܡܪܐ ܟܠ ܥܕܢܐ. ܣܢܩܚ ܐܢܐ ܡܢܕܝܢ̈ܐ ܩܕ ܕܪܣܚ ܓܠܛܢ̈ܐ، ܕܝܠܦܚ ܪܒܐ ܡܢܕܝܢ̈ܐ ܡܢ ܒܬܪ ܕܝܗ. ܦܩܕ، ܡܘܪ ܪܒܝ. ܝܘܣܦ، ܝܩܪ ܠܗ ܝܘܣܦ ܡܙܩܪ. ܐܝ ܟܬܝܒܬܐ ܡܙܩܪ، ܨܚ. ܐܢ ܫܩܝܠܐ ܠܗ ܡܣܩܠ. ܗܐ، ܡܣܩܠ، ܗܐ. ܡܘ ܐܝ، ܝܥܢܝ ܐܝܬ ܡܠܬܐ ܡܢ ܡܠܬܐ، ܝܥܢܝ ܐܝܬ ܡܠܬܐ ܝܠܗ ܠܚܡܐ، ܐܝܢܐ ܐܘܐ، ܝܥܢܝ ܡܠܬܐ ܕܙܩܪܬܐ، ܫܘܠܐ ܕܙܩܪܬܐ، ܠܐ ܝܠܗ ܠܚܡ، ܝܥܢܝ ܒܕܐܘ ܦܨܠܐ، ܐܠܐ ܓܗ ܕܗܘܐ ܡܝܡ ܦܬܝܚܬܐ. ܐܝܢܐ ܐܢ ܗܘܐ ܡܣܩܠ، ܓܒ ܙܩܪ، ܠܚܒܬܐ ܠܗ. ܗܐ. ܝܥܢܝ ܟܠܗ ܡܠܐ ܠܐ ܐܬܝ ܠܚܕܕܐ. ܗܐ. ܟܠܗ ܡܘܕܝ ܡܣܩܠ ܠܚܡܐ ܝܠܗ. لأنه ܣܩܠ أصلا ܝܠܗ ܦܪܫ، ܗܐ، ܣܩܠ. ܗܐ. ܗܪ ܗܘ ܒܝܢܐ ܕܝܗ، ܗܪ ܗܘ ܡܠܝܢܐ ܝܠܗ. ܕܒܝܩܐ ܝܠܗ. ܗܐ، ܗܐ. ܝܥܢܝ ܣܩܠ ܓܘܠܐ، ܣܩܠ ܘܪܕܐ، ܣܩܠ ܫܟܠܐ، ܗܘ ܒܓܢܗ ܕܝܗ فاعل مفعول ܝܠܗ. ܦܫ متعدي ܝܘܣܦ ܘܠܐ ܡܣܩܘܠ. ܡܣܩܠ ܓܘܠܐ، ܡܣܩܠ ܓܢܗ، ܝܥܢܝ ܟܡܕ ܕܝܠܗ، ܗܐ. ܩܘܪܢ ܓܪܝܪܝ، ܦܫܘ ܡܢܕܝ ܒܣ إشارات ܝܠܗ. ܠܐ، ܠܐ. ܚܕ ܦܬܓܡܐ ܐܚܪܢܐ ܐܚܪܝܐ ܩܕ ܠܐ ܡܣܩܕܚ ܠܘܟܘܢ. ܫܬܢ ܚܕܟܡܐ ܡܢܕܝܢ̈ܐ. ܚܘܐ ܠܢ ܕܘܟܬܐ. ܚܕ ܦܬܓܡܐ ܐܚܪܢܐ ܒܥܝܢ ܗܘܐ، ܐܝܢܝ ܩܐܡ ܟܬܒ ܠܢ ܚܕ ܦܬܓܡܐ ܐܚܪܢܐ ܠܐܟܐ ܕܪܫܚ ܐܠܗ. ܚܕܟܡܐ ܝܐ ܓܘ ܬܦܚܐ ܠܐ ܝܠܗ ܒܓܒܘܓܐ. ܕܩܘܡܘ، ܚܕ ܡܢܘܟܘܢ ܫܕܝܘܢ ܠܒܐ، ܠܐ ܐܬܝ ܟܘܕܪܝܐ ܐܬ ܙܝܪܟܝܬ. ܕܩܘ ܐܙܬܝ ܩܘ. ܗܝܘܡܘ، ܝܥܢܝ ܐܦܢ ܚܬܘ̈ܬܘܟܘܢ ܩܝܡ ܠܗ ܘܡܘܚܙܐ ܠܢ ܡܢܕܝܢ̈ܐ ܠܐ ܝܠܗ ܥܝܒܐ. ܠܐ ܢܟܦܝܬܘܢ ܩܡ كاميرا، ܒܚ ܠܐ ܚܙܐ ܠܘܟܘܢ. ܡܗܡܢܝܬܘܢ ܗܪ ܐܚܢܝ ܒܝܢܬܢ ܝܘܚ، ܒܚ ܠܐ ܚܙܐ. ܚܕ ܡܢܘܟܘܢ ܒܥܝܢ ܡܢ ܬܡܐ ܩܝܡܐ، ܚܕ ܡܢܘܟܘܢ. كاثرين. ܐܢܝ كاثرين. ܐܬܝ كاثرين. ܐܢܐ ܫܡܢ̈ܐ ܝܘܢ ܕܒܩܬ ܠܗ. ܡܝܩܪܬܐ. ܗܝܘ ܥܙܝܙܐ، ܗܝܘ. ܐܢܬ ܒܘܫ ܡܪܐ ܠܒܐ ܡܢ ܟܠܗ ܒܣܡܐ ܓܢܘܟ. ܐܘ ܕܠܐ ܟܬܒ ܒܐܝܕܗ ܡܗܡܢܝܬܘܢ ܟܘ ܓܗܐ ܠܐ ܝܠܦܝܬܘܢ. ܟܡܐ ܕܠܐ ܟܬܒܝܬܘܢ ܒܐܝܕܘܟܘܢ، ܐܚܟܝ ܒܩܪܝܐ، ܗܝܟ ܓܗܐ ܠܐ ܝܠܦܝܬܘܢ. ܕܘܩܘ ܠܗ ܡܢܝ، ܐܠܐ ܟܬܒܬܐ ܝܠܦܝܬܘܢ. ܩܪܝ، ܡܘܪܝ، ܕܝܕܥ ܡܘܕܝ ܝܠܗ. عكارة. ܡܘܕܝ ܝܠܗ؟ عكارة. ܝܥܢܝ ܡܘܕܝ؟ يعني فلاح. ܝܐ، ܟܬܘܒ، ܟܬܘܒ، ܟܬܘܒ. ܒܣ ܕܝܕܥ ܡܘܕܝ ܟܬܒܐ. ܪܝܫ. ܨܦܝܝ. ܒܓܐ؟ مشتة. ܚܕܟܡܐ ܝܬ ܡܘܕܝ ܒܚܠܬܐ ܝܥܢܝ. ܡܘܕܝ ܝܠܗ ܚܕܟܡܐ، ܐܡܪܚ ܠܗ ܝܥܢܝ ܚܒܪ̈ܢܐ ܕܠܐ، ܕܡܨܚ ܩܪܐ ܠܗ ܚܕ. ܗܐ. أنا قصدي. ܐܚܪ ܚܕ حرف ناقص ܒܣ ܠܐ ܝܘܢ ܡܘܕܝ ܝܠܗ. ܨܦܝܝ، ܝܥܢܝ ܘܕܐ ܝܠܗ ܓܠܛܘܟ. ܠܐ ܝܠܗ ܓܠܛܐ. ܐܝܢܐ ܘܕܐ ܡܘܝܬ ܠܘܟ ܒܨܘܪܐ. ܡܝܐ. ܡܝܐ. ܡܫܬܝ ܡܝܐ. ܛܝܠܢ̈ܐ. ܐܦ ܚܕ ناقص. ܗܝܓܗ ܒܥܕ ܗܝܓܗ ܩܡ ܐܡܪܢ ܠܘܟ، ܩܡ ܐܡܪܢ ܗܘܐ ܠܗ. ܚܒܨܐ. ܒܣ ܡܓܢܘܟ، ܓܘ ܫܩܝܠܐ ܠܘܟ ܠܝܦܐ ܠܘܟ. ܚܝܬ. ܒܣ ܡܓܢܘܟ، ܚܝܬ. ܦܩܕܘ. ܗܘܠܗ ܡܪܐ ܥܟܪܐ ܡܫܬܐ ܡܝܐ. ܝܥܢܝ ܡܢܕܝ ܩܕܡܝܐ ܠܐܟܐ ܥܟܪܐ. ܡܫܬܐ. ܡܠܐ؟ ܝܥܢܝ ܗܕܝܐ ܠܐ ܡܫܢܘ ܠܝ ܠܐܟܐ، ܐܘܐ ܚܒܪܐ ܕܡܫܬܐ ܕܘܣ ܝܠܗ؟ ܕܘܣ ܝܠܗ ܟܬܝܒܐ ܠܗ؟ ܐܢܐ ܡܘܕܝ ܝܠܗ؟ ܡܫܬܐ، ܝܪܝܟܐ. ܡܫܬܐ. ܠܐ، ܠܐ، ܗܝ ܗܕܝܐ ܐܡܝܪܐ ܠܗ ܠܐܟܐ، ܫܘܠܐ ܠܐܟܐ. ܝܥܢܝ ܐܝܐ ܥܠ ܟܝܠܐ، ܘܐܢܐ ܠܐܟܐ ܟܝܠܐ ܕܦܪܫ ܕܐܟܝ ܟܬܒܢܐ. ܡܘܪܘ ܠܝ. ܡܦܪܫ. ܝܥܢܝ ܐܘܐ ܡܦܪܫ ܡܫܬܐ. ܝܥܢܝ ܐܢܐ ܙܠܡܐ ܟܪܝܐ. ܠܐ ܪܝܚܐ. ܡܫܬܐ. ܐܚܢܝ ܕܘܣ، ܝܥܢܝ ܓܕ ܐܡܪܚ ܠܗ ܓܘ ܠܫܢܐ ܐܡܪܚ ܡܫܬܐ. ܡܫܬܐ، ܒܣ ܓܘ ܟܬܝܒܘܬܐ ܓܪܓ ܗܕܟܐ ܗܘܝܐ. ܡܫܬܐ ܡܝܐ. ܓܢܬܐ، ܐܝܠܢܐ، ܡܘܕܝ ܐܡܪܚ ܠܗ ܚܩܠܐ، ܡܢܕܝ ܐܚܪܢܐ. ܙܪܘܥܬܐ، ܗܐ، ܗܕܟܐ ܡܢܕܝܢ̈ܐ. ܝܥܢܝ ܗܘ ܕܘܣ، ܣܒܒ ܚܒܪܐ ܕܡܫܬܐ، ܗܘ ܗܪ، ܝܥܢܝ ܒܝܕܥܝܐ ܝܘܚ ܡܫܬܐ ܡܘܕܝ، ܡܫܬܐ ܒܡܝܐ. ܝܥܢܝ ܠܝܬ ܢܩܠܐ ܡܝܐ، ܠܐ ܗܘܝܐ ܕܡܫܬܝ. ܝܥܢܝ ܠܐ ܗܘܝܐ. ܗܝܓܗ ܐܘܐ ܚܒܪܐ، ܚܩܠܐ، ܝܢ ܐܝܠܢܐ، ܝܢ ܓܢܬܐ، ܝܢ ܡܘܕܝ ܒܥܝܬܘܢ، ܝܥܢܝ ܙܪܘܥܬܐ، ܗܕܟܐ ܡܢܕܝܢ̈ܐ. ܬܡܐ، ܡܢ ܣܒܒ ܥܟܪܐ ܝܠܗ ܥܒܘܕܐ، ܡܫܬܐ، ܝܥܢܝ ܐܘܢ ܥܟܪܐ ܝܠܗ ܡܫܬܘܝܐ، ܡܫܬܘܝܐ ܡܘܕܝ، ܡܫܬܘܝܐ ܝܠܗ ܚܩܠܐ، ܡܫܬܘܝܐ ܝܠܗ ܙܪܘܥܬܐ، ܡܫܬܘܝܐ ܝܠܗ ܐܝܠܢ̈ܐ، ܐܢܐ ܡܢܕܝܢ̈ܐ. ܝܥܢܝ ܦܬܓܡܝ ܬܪܝܨܐ ܝܠܗ ܟܠܗ ܓܘܝܬܐ، ܣܒܝܥܐ ܝܠܗ ܣܘܟܠܐ، ܠܗܕܟ ܓܪܓ ܗܘܝܐ ܕܘܣ ܠܥܟܪܐ. ܐܝܐ، ܝܥܢܝ ܕܠܐ ܩܪܝܬܘܢ ܠܗ ܡܦܪܫ ܡܫܬܐ، ܐܢܐ ܐܚܟܝ ܐܡܪܢ ܗܘܐ ܟܝܠܐ ܕܝܗ، ܓܒ ܡܝܐ، ܐܝ ܡܫܬܝܬܐ ܒܡܝܐ ܝܠܗ، ܡܫܬܐ ܚܩܠܐ ܐܝܠܢܐ. ܝܢ ܐܝܠܢܐ، ܝܢ ܟܠ ܡܢܕܝ ܕܒܥܝܬܘܢ ܡܘܕܝ ܒܡܫܬܐ. ܗܕܝܐ، ܝܥܢܝ، ܡܘܒܝܢܐ ܫܟܠܐ ܟܣܠܟܘ ܕܐܟܝ ܝܠܗ ܐܢܐ ܡܢܕܝܢ̈ܐ ܗܘܝܐ، ܩܕ ܝܠܦܝܬܘܢ ܠܗ ܪܒܐ ܨܦܝܝ. ܡܐܟ ܕܐܡܝܪܢ ܐܝܬ ܐܬܘܬ̈ܐ، ܫܩܠܝ ܡܝܡ ܫܠܝܬܐ، ܩܕ ܦܝܫܝ ܡܫܢܝܢ̈ܐ، ܘܐܝܬ، ܠܐ ܡܚܠܬܐ ܠܗ ܡܠܐ ܝܠܗ ܐܬܘܬ̈ܐ، ܘܐܝܬ ܡܠܐ ܝܢ ܡܠܬܐ ܫܩܠܐ ܡܝܡ ܦܬܚܐ، ܐܝܢܐ ܙܘܥܐ ܕܝܗ ܚܕܟܐ ܦܝܫܐ ܡܫܘܚܠܦܐ، ܩܕ ܦܝܫܐ ܡܫܢܝܢܝܬܐ ܕܠܚܡܐ. ܐܦ ܐܝܐ ܟܠܝܬܐ ܝܠܗ، ܝܥܢܝ، ܐܝܬ ܡܠܬܐ ܡܢ ܡܠܬܐ. ܐܢܐ، ܝܥܢܝ، ܠܐ ܡܨܢ ܟܠܗ ܡܢܕܝ ܡܛܒܩܢ ܠܕܐܝܐ ܡܝܡ، ܘܠܐ ܟܠܗ ܡܛܒܩܝ ܠܕܐܝܐ ܡܝܡ. ܐܝܬ ܡܠܐ ܛܒܩܝ ܘܐܝܬ ܡܠܐ ܠܐ ܩܒܠܝ ܐܦ ܚܕܐ ܡܢ ܕܐܢܐ. ܝܥܢܝ ܒܝܕܥܝܐ ܝܬܘܢ ܕܐܟܝ، ܗܪ ܒܓܢܗ ܗܘܝ ܕܒܝܩܐ ܘܒܓܢܗ ܗܘܝ ܡܫܢܝܢ̈ܐ. ܝܥܢܝ، ܐܝܟ ܕܡܘܕܝ ܐܡܪܚ ܗܘܐ ܠܗ ܓܪܕ، ܓܠܕܐ ܓܡܪ ܒܓܢܗ. ܘܓܡܪ ܕܪܫܐ، ܝܥܢܝ ܡܟܡܠ، ܦܪܩ ܠܗ، ܡܘܕܝ ܐܡܪܚ ܠܗ، ܡܬܘܡܡ ܠܗ، ܗܕܟܐ ܡܢܕܝܢ̈ܐ. ܐܢܐ ܬܪܝ ܡܢܕܝܢ̈ܐ، ܐܘܐ، ܝܥܢܝ ܐܘܐ، ܐܝܐ ܡܠܬܐ، ܩܒܠܐ ܬܪܘܝ ܦܨܠ̈ܐ. ܕܠܐ ܡܝܡ ܘܕܠܐ ܟܘ ܡܢܕܝ. ܘܐܝܬܢ ܪܒܐ ܒܠܟܐ ܕܓܘ ܠܫܢܢ، ܝܥܢܝ ܠܐ ܝܠܗ ܐܬܝܐ ܠܒܠܝ، ܐܝܢܐ ܡܢܕܝܢ̈ܐ ܕܫܩܠܚ ܠܗ، ܝܠܗ ܒܐܢܐ ܦܨܠ̈ܐ، ܝܥܢܝ ܕܒܩܬܐ، ܦܝܫܐ ܡܫܢܝܢܝܬܐ، ܡܬܝܬ ܡܝܡ ܫܠܝܬܐ ܘܡܝܡ ܦܬܚܐ. ܘܐܝܬܢ ܗܪ ܡܠ̈ܐ ܗܪ ܐܢܝ ܒܓܢܝܗܝ ܡܫܢܝܢ̈ܐ ܝܠܗ، ܠܐ ܝܠܗ ܣܢܝܩܐ ܕܡܙܝܕܢ ܒܪܫܗ ܡܝܡ ܘܡܝܡ ܦܬܚܐ، ܡܐܟ ܕܐܡܪܢ، ܝܥܢܝ ܙܪܩ ܝܘܡܐ، ܙܪܩܐ ܫܡܫܐ، ܡܠܝܢܬܐ ܝܠܗ، ܝܥܢܝ ܐܝܢ ܠܐܟܐ ܝܠܗ ܡܫܢܝܢܝܬܐ. ܣܒܒ ܙܪܩܬܐ، ܝܥܢܝ ܦܘܠܚܢܐ ܕܙܪܩܬܐ ܗܘܝܐ ܝܠܗ ܡܢ ܫܡܫܐ ܒܓܢܗ، ܠܐ ܝܠܗ ܣܢܝܩܬܐ ܠܥܒܘܕܐ، ܗܪ ܐܝ ܒܓܢܗ ܝܠܗ ܥܒܘܕܐ. ܘܐܝܬܢ ܡܐܟ ܕܐܡܪܝ ܬܪܘܝ ܦܨܠ̈ܐ، ممكن ܓܘ ܚܕܐ ܡܠܬܐ ܗܘܝܐ ܐܝܢ ܕܒܩܬܐ ܐܝܢ ܡܫܢܝܢܝܬܐ ܐܝܟ ܡܠܬܐ ܕܓܡܪ. ܝܥܢܝ ܕܝܠܗ ܐܬܝܐ ܠܒܠܝ ܗܕܝܐ ܝܠܗ ܓܡܪ. ܨܦܝܝ؟ ܐܝܬܠܘܟܘܢ ܒܘܩܪ̈ܐ؟ ܚܕ ܡܢܕܝ ܠܐܟܐ ܠܐ ܝܠܗ ܪܒܐ ܫܪܝܐ ܛܠܠܘܟܘܢ، ܠܐ ܝܬܘܢ ܡܨܝܐ ܡܛܝܬܘܢ ܐܠܗ. ܝܢ ܒܠܟܐ ܕܐܢܐ ܐܘܪܚܐ ܕܡܠܦܬܝ ܛܠܠܐ ܕܝܢ ܫܪܝܬܝ ܕܡܢܕܝܢ̈ܐ ܠܐ ܝܬܘܢ ܡܨܝܐ ܡܛܝܬܘܢ ܐܠܗ، ܚܙܝܐ ܝܬܘܢ ܠܗ ܙܚܡܬ ܒܥܝܬܘܢ ܒܚܕ ܦܨܠܐ ܐܚܪܢܐ ܐܢܐ ܡܠܦܢܘܟܘܢ ܠܐ ܝܕܥܢ. ܡܘܪܘ ܠܝ ܝܥܢܝ. ܟܠ ܡܢܕܝ ܗܕܝܐ ܣܢܝ ܝܠܗ، ܝܠܦܝ ܠܘܟܘܢ ܐܢܐ ܡܢܕܝܢ̈ܐ. ܚܫܒܢ ܩܐ ܐܕܝܘܡ ܒܣܢ ܗܠ ܠܐܟܐ. ܕܪܫܐ ܕܝܘܡܐ ܕܝܠܗ ܒܐܬܝܐ، ܐܝܡܢ ܒܬ ܗܘܐ؟ ܝܘܡܐ ܕܚܡܫܒܫܒܐ. ܚܡܫܒܫܒܐ ܣܥܬ 5 ܒܬ ܗܘܝܐ ܬܘܬܢ ܠܐܟܐ، ܣܒܒ ܚܕܟܡܐ ܦܠܛܝܬܘܢ ܚܕܟܡܐ ܩܕܡ ܥܕܢܐ، ܩܕ ܐܦ ܡܐ ܚܦܪܬ ܩܕܡ ܥܕܢܐ، ܣܒܒ ܐܝܬܠܘܟܘܢ ܚܕ ܚܘܪܙܐ ܐܚܪܢܐ ܡܢ ܟܘܕܪܝܢ.